जम्मू में भी यौम आज़ादी के हवाले से सूबाई सतह की तकरीब mini stadium parade ground में मुनअकिद हुई, जहां गवर्नर के सलाहकार फारूक अहमद खान ने कौमी परचम लहराया और परेड पर सलामी ली। इस मौके पर उन्होंने जम्मू कश्मीर में पायदार अमन अमान और रवादारी बरकरार रखने की ज़रूरत उजागर की, ताकि तामीर तरक्की के हवाले से मुकर्ररा अहदाफ को हासिल किया जा सके। यौम आज़ादी के हवाले से रियासत के सभी ज़िला सदर मुकामात पर भी तकरीबात मुनअकिद की गई, जहां पर मेहमान खुसूसी ने झंडा लहराया और परेड पर सलामी ली। रियासत के गवर्नर सत्यपाल मलिक ने कल शाम रियासत के ज़ीवकार शख्सियात के लिए इशाइये का एहतमाम किया। यौम आज़ादी की तकरीबात अहसन तरीके पर मुनअकिद होने के बाद इस इशाइये का एहतमाम किया गया था, जिसमें आला सिविल, पुलिस, फौज और दीगर हुक्काम ने शिरकत की। रियासती इंतजामिया के सरकारी तर्जुमान रोहित कंसल ने एक प्रेस कॉन्फ्रेंस के दौरान कहा कि रियासत में यौम आज़ादी के हवाले से मुनअकिदा तकरीबात पुरअमन तरीके से मुनअकिद की गई और किसी भी जगह से किसी नाखुशगवार वाक़ये की कोई इत्तला मौसूल नहीं हुई है। इस मौके पर उन्होंने इस बात की भी जानकारी दी कि श्रीनगर के बैनुल अक़वामी हवाई अड्डे से नाइट फ्लाइट्स का बाज़ाब्ता आगाज़ 15 अगस्त की शाम से हुआ, जिसमें शेड्यूल की पहली परवाज़ कल शाम 7 बजकर 50 मिनट पर रवाना हुई। इसी दौरान सरकारी तर्जुमान के मुताबिक वादी में आज गुज़श्ता हफ्ते की तरह ही जुम्मे की नमाज अपनी अपनी मुकामी मसाजिद में अदा करने की इजाज़त दी जाएगी और किसी भी तरह से अमन में रखना डालने वालों के साथ सख्ती से निपटा जाएगा। दरी असना सरकारी तर्जुमान ने इस बात की भी वजाहत की कि पाबंदियों में नरमी के बारे में जुम्मा की नमाज अदा होने के बाद फैसला लिया जाएगा। आज मुल्क के साबिक वज़ीर आज़म अटल बिहारी वाजपेयी की पहली बरसी मनाई जा रही है। इस सिलसिले में मुल्क भर में कई तकारीब मुनअकिद की जा रही हैं, जिनमें अटल बिहारी वाजपेयी को खराज अकीदत अदा किया जाएगा। अटल बिहारी वाजपेयी तीन बार मुल्क के वज़ीर आज़म रहे। पहली बार वो सिर्फ 13 दिन तक वज़ीर आज़म रहे, जबकि दूसरा दौर 11 महीनों पर मुहित था। इसके बाद उन्होंने बहैसियत वज़ीर आज़म 1999 से 2004 तक अपनी खिदमत अंजाम दी। 2015 में उन्हें भारत के सबसे बड़े सिविलियन अवार्ड भारत रत्न से नवाजा गया। सालाना अमरनाथ जी यात्रा कल पवित्र गुफा में छड़ी मुबारक की पूजा के साथ ही इख्तिताम पजीर हुई। रवां साल 3 लाख से ज्यादा यात्रियों ने शिवलिंगम के दर्शन किए। महंत दीपेंद्र गिरी और दीगर साधुओं को हेलीकॉप्टर के जरिए छड़ी मुबारक के हमरा गुफा तक पहुंचाया गया, जहां खसूसी पूजा पाठ की गई। इसके साथ ही खबरों का ये बुलेटिन खत्म हुआ। इजाजत चाहेंगे, अल्लाह हाफिज। आप देख रहे हैं डीडी कशिर, एहसास कश्मीर का। ངའི་གཅེས་པའི་ཡུལ་མི་ཀུན། ཡུལ་ལི་རང་དབང་དགའ་སྟོན་73པའི་སྐབས། ངའི་ཡུལ་ལི་ཁྲོམ་མི་ཚང་མ་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་དང་ཕྱག་ཕུལ་ཞུ་ཡད། དེ་རིང་ང་ཏང་ངི་ཡུལ་ལི་ནང་ང་རཀ་ཤ་བན་དན་ནི་དགའ་སྟོན་ནང་རྩིན་ཅིག་བཏང་ཡིན་ནོག། ལོ་སྟོང་མང་པོ་ནེ་ཕར་ལ་བར་མ་ཆད་ད་འི་རཀ་ཤ་བན་དན་རྩི་ཅེས་སི་སྲོལ་དང་ལུགས་སྲོལ་ལི་ཚིར་ཀ་བརྒྱུད་དེ་ང་ཏང་ངི་མིང་སྲིང་ཀུན་ནི་བར་ལ་གཅེས་པ་དང་བརྩེ་སེམས་བརྟན་པོ་ཡོད། དེ་བོ་གསལ་པོ་མངོན་ཐུབ་བ་ནོག། ངའི་ཡུལ་ལི་ཁྲོམ་མི་ཚང་མ་དང་དམིགས་བསལ་ལི་ཡུལ་ལི་མིང་སྲིང་ཀུན་ལ་རཀ་ཤ་བན་དན་ནི་ཞག་བཟང་སྐབས་བཀྲ་ཤིས་བདེ་ལེགས་ཞུ་ཡད། དེ་རིང་ཡུལ་ལི་ཕྱོགས་གཅིག་ནེ་རང་དབང་དགའ་སྟོན་རྩིན་ཅིག་བཏང་ཡིན་ནོག། ཡང་ཨིན་ན་དུས་པེ་ཀ་ ཡུལ་ལི་ཁག་སྣ་ཚོགས་དང་དམིགས་བསལ་ལི་རྒྱ་གར་རི་ལྷོ་ཕྱོགས་སི་རྒྱལ་ཁག་གུན་ནི་ནང་ང་ཆར་པ་དང་ཆུ་ལོག་ཡོང་ཅེས་པེ་བཞག་སྟེ་མི་མང་ཀུན་ལ་དཀའ་ལས་བར་དོ་མ་མང་པོ་ཞིག་གི་གདོང་ལེན་ཅོ་དགོས་སེ་ནང་ཨིན་ནོག། ཡང་མི་མང་མང་པོ་ཞིག་འི་ཆུ་ལོག་གི་ནང་ང་རང་ངི་ནང་མི་གུན་དང་བྲལ་ཏེ་ནོག། ངས་འི་ནང་ཚང་སི་ནང་མི་གུན་དང་ཉམ་པོ་ཤ་ཚ་མངོན་ཅུག་གིན་ཅིག་རྒྱལ་ཁག་གཞུང་གཙོ་གཞུང་དང་ NDRF ཐེ་ཏེ་སྐྱོབ་བཅོས་ཏེ་ལས་སྡེ་ཚང་མས་མི་མང་ཀུན་ནི་དཀའ་ལས་བར་དོ་གུན་ཉུང་ངུན་ཅོ་ཅེས་དང་ཞག་དུང་ངི་མི་ཚེ་ལས་སིར་གུན་མལ་མལ་ལ་ཁྱོང་ཅེས་སི་ཕིའ་ཉིན་མཚན་གཅིག་ཅོས་ཏེ་ཅི་ཉན་གང་ཉན་ནི་བརྩོན་འགྲུས་གུན་ཅོ་ཨིན་ནང་ཨིན་ནོག། དེ་རིང་ང་དང་ངི་རང་དབང་དགའ་སྟོན་རྩིས་ཡོད་དུས་ལ་ཡུལ་ལི་རང་དབང་འབད་བརྩོན་ནི་ཕིའ་ཀ་གུན་ནིས་རང་ངི་སྐུ་སྲོག་རིན་ཅན་གུན་སལ། ཀ་གུན་ནིས་རང་ངི་ཁྱོག་ཐོང་ན་ཆུང་གུན་ནི་དུས་གུན་སལ། ཀ་གུན་ནིས་ཆུང་དུས་སི་དུས་རིན་ཅན་གུན་བཙོན་ཁང་ནང་ང་ཕུས། ཀ་གུན་ནིས་འཚེ་མེད་ཞི་བའི་ལྡན་ནི་ཀ་མེས་པོ་གན་དྷིའི་དབུ་ཁྲིད་དི་ནང་ང་ཡུལ་ཕྱི་རྒྱལ་པའི་མངའ་འོག་ནེ་ཐར་བཅུག་སྟེ་རྒྱ་གར་རང་དབང་རང་བཙན་ཅན་ནི་རྒྱལ་ཁབ་ཅིག་གྱུར་བཅུགས། དེ་རིང་ངས་ཡུལ་ལི་རང་དབང་ཕིའ་རང་སྲོག་སལ་ཁན་འི་དཔའ་བོ་དཔའ་མོ་ཚང་མ་ལ་སྙིང་ཐག་པ་ནེ་ཕྱག་འབུལ་ཞུ་ཡད། ཨིན་ན་ཙོགས་ལ་ཡུལ་ལ་རང་དབང་ཐོབ་སྟེ་སྟིང་ནེ་འི་ཙམ་དུས་ཉུང་ངུན་ཅིག་གི་ནང་ང་ཡུལ་ལི་ཞི་བདེ་སྲུང་སྐྱོབ་དང་ཡར་རྒྱས་གོང་འཕེལ་ལི་ཕིའ་ཞབས་ཏོག་གང་ཤན་ཞུས། ཡང་མི་མང་སི་རེ་འདོད་གུན་འགྲུབ་བཅུག་ཅེས་སི་ཕིའ་རྒྱ་གར་རི་ཁྲོམ་མི་སུ་ཞིག་གིས་ཞབས་ཏོག་ཞུས་ཏེ་ཡོད་ནའང་དེ་རིང་ངས་ཏེ་དཔའ་བོ་དཔའ་མོ་ཚང་མ་ལའང་ཕྱག་འབུལ་ཞུ་ཡད། ཡུལ་ལི་ནང་ང་གཞུང་སོ་མ་གྲུབ་སྟེ་སྟིང་ནེ་དེ་རིང་ང་ཡང་ལན་ཅིག་ཡུལ་ལི་ཤེས་རབ་སི་ལཱལ་ཀི་ལེ་ཀ་ནེ་ཉེ་ཞ་ཚང་མ་ཡུལ་དད་ཅན་དང་ཧེ་པག་སྐྱེ་བཅུག་ཅེས་སི་སྐབས་བཟང་པོ་ཞིག་ཐོབ་སྟེ་ནོག། དག་ས་ཡུལ་ལི་ནང་ང་གཞུང་སོ་མ་གྲུབ་སྟེ་བདུན་ཞག་10འང་མ་ཆ་ཨིན་ནོག། ཨིན་ནའང་འི་བདུན་ཞག་10འི་དུས་ཚོད་ཉུང་ངུན་ཅིག་གི་ནང་ང་ཡུལ་ལི་ཁག་ཚང་མ་དང་ཕྱོགས་ཚང་མའི་ནང་ང་འདྲ་མཉམ་སི་ཡར་རྒྱས་ཁྱོང་ཅེས་སི་ཕིའ་ཅི་ཉན་གང་ཉན་ནི་འབད་བརྩོན་ཆད་མེད་ལ་ཅོ་ཨིན་ཅིག་དང་ཡོད་དེ་ནོག། མི་མང་སི་རེ་འདོད་དང་ཞབས་ཏོག་གུན་འདྲོང་བཅུག་ཅེས་སི་ཕིའ་ང་ཞེ་སྐར་མ་གཅིག་གང་འཕྲོ་བརླག་ག་མ་བཏང་ང་ཉེ་ཞའི་ཞབས་ཏོག་གུན་ཞུ་ཅེས་སི་ནང་ང་ཞུན་ཏེ་ཡོད། བདུན་ཞག་10འི་ནང་ལོགས་ཀ་ཁྲིམས་གྲངས་370འཐེན་ཅེས། ཁྲིམས་གྲངས་35A འཐེན་ཅེས་ཙོགས་གུན་སར་དར་ཝལ་ལ་བྷའི་པ་ཊེལ་ལིས་ཏེ་དུས་ཀ་ཟུག་རྨི་ལམ་ཞིག་གཟིགས། ཏེ་རྨི་ལམ་གུན་དྲན་དྲ་འགྲུབ་བཅུག་ཅེས་སི་ནང་ང་གོམ་པ་སོ་མ་ཞིག་སྤོས་ཏེ་ནོག། བདུན་ཞག་10འི་ནང་ལོགས་ཀ་ང་དང་ངི་མུ་སུལ་མན་ཨ་མ་སྲིང་མོ་གུན་ལ་ཁོང་ངི་རྩ་བའི་ཐོབ་ཐང་གུན་ཐོབ་བཅུག་ཅེས་སི་ཕིའ་ཁྲིམས་ཅོ་ཅེས། བསྟན་བཤིག་གུན་དང་འབྲེལ་ཏེ་ཁྲིམས་གུན་ནི་ནང་ང་བཟོ་སྐྱོར་ཁྱོངས་ཏེ་ཏེ་ཁྲིམས་གུན་བརྟན་པོ་ཅོ་ཅེས་དང་མང་ང་ཤུགས་ཆེན་ཅོས་ཏེ་བསྟན་བཤིག་གུན་ནི་གདོང་ལེན་ཅོ་ཅེས་སི་ཐོག་ག་ང་དང་ངི་ལྷོ་ཐག་བཅད་ཁན་དང་འུ་ན་ཁུར་ཁན་བོ་བརྟན་པོ་ཅོ་ཅེས། ང་དང་ངི་སོ་ནམ་པ་མིང་སྲིང་གུན་ལ་པྲ་དྷཱན་མན་ཏྲི་སམ་མཱན་ནི་དྷི་བརྒྱུད་དེ་སྒོར་མོ་བྱེ་བ་90000སོ་ནམ་པ་གུན་ནི་ཨེ་ཀའུན་ནི་ནང་ང་རྐྱང་ད་ཕུད་ཅེས་ཙོགས་སི་ལས་འགུལ་གུན་མཛད་དེ་ནོག། ང་དང་ངི་སོ་ནམ་པ་མིང་སྲིང་གུན་ཚོང་ལས་ཆུང་ངུན་མཛད་ཁན་མིང་སྲིང་གུན་ལ་རང་རང་ངི་མི་ཚེ་ནང་ང་འི་ཙོགས་སི་ཟུར་ཕོགས་ཐོབ་ཅེས་ཙོགས་གུན་བསམ་བློའི་ནང་ང་འཁོར་ཏེ་མེད་འགྲོ། དགུང་ལོ་60ལོན་ཏེ་སྟིང་ནེ་ནི་དྷི་སམ་མཱན་དང་ཉམ་པོ་མི་ཚེ་ལྷ་མོ་དང་ཉམ་པོ་ཕུད་ཅེས་ཨིན་ནོག། གཟུགས་པོ་རྒུད་དེ་ཕྱག་ལས་མཛད་མ་ཐུབ་ཙ་ནེ་ཏེ་དུས་ལ་རོགས་ཤིག་ཐོབ་ན་ཏེ་ན་ཙོགས་ལ་པེན་ཤན་ནི་འཆར་གཞི་གུན་ལག་ལེན་ནི་ནང་ང་ཁྱོངས་ཏེ་ཡོད་དེ་ནོག། ཆུ་སྐོར་ནི་དོན་རྩེ་སྐོར་ལ་གྲོས་བསྡུར་མང་པོ་ཞིག་ཆེན་གནང་ཨིན་ནོག། ཡོང་ཅེས་ཅན་ནི་དུས་གུན་ནི་ནང་ང་ཆུ་སྐོར་ཆ་ཅེས་ཨིན་ནོག་ཟེར་ཁན་ནི་སྐོར་ལའང་གྲོས་བསྡུར་ཆེན་གནང་ཨིན་ནོག། འི་གུན་ལ་བསམ་པ་སལ་ཏེ་གཙོ་གཞུང་དང་རྒྱལ་ཁག་གུན་གཅིག་སོང་སྟེ་འི་འཆར་གཞི་གུན་མཛད་ཅེས་ལ་དམིགས་བསལ་ལི་ལྷན་ཁུངས་ཤིག་གང་བཙུགས་ཏེ་ཡོད་དེ་ནོག། ང་དང་ངི་ཡུལ་ལི་ནང་ང་ཌོག་ཊར་མང་པོ་ཞིག་གི་དགོས་འདོམས་ཡོད་དེ་ནོག། ཁམས་བདེ་དང་ལྡན་ནི་གྲ་སྒྲིག་གུན་ནི་དགོས་འདོམས་ཡོད་དེ་ནོག། ཏེ་གུན་དྲན་དྲ་ཅོ་ཅེས་སི་ཕིའ་ཡུལ་ལི་ནང་ང་ཁྲིམས་སོ་མ་ཞིག་གི་དགོས་འདོམས་ཡོད་དེ་ནོག། ཡང་ཡུལ་ལི་ཁྱོག་ཐོང་ན་ཆུང་གུན་ཌོག་ཊར་གྱུར་བཅུག་ཅེས་སི་ཕིའ་སྐབས་སལ་དགོས་ཡོད་དེ་ནོག། འི་ཞལ་ཏ་གུན་སྣང་བའི་ནང་ང་བོར་ཏེ་ཁམས་བདེ་ཡོན་ཏན་གུན་ཕྱི་གསལ་ནང་གསལ་མཛད་ཅེས་སི་ཕིའ་གཞུང་ངི་ཁྲིམས་ཁག་ཅན་སོ་མ་གུན་ཅོས་ཏེ་ཐག་བཅད་ཁག་ཅན་གུན་ལེན་ནི་ནང་ཨིན་ནོག། དེ་རིང་འཇིག་རྟེན་གང་པོའི་ནང་ང་ཕྲུ་གུ་གུན་དང་ཉམ་པོ་མི་འོས་པ་ཆ་ཁན་ནི་གནས་སྐབས་གུན་ང་དང་ང་ཚོར་རི་ནང་ཨིན་ནོག། ཡང་འི་ཙོགས་སི་གནས་སྐབས་གུན་རྒྱ་གར་རི་ནང་ང་འབྱུང་ཨིན་ཡོད་ཁན་ང་དང་ང་གཟིགས་ཏེ་ཕྲུ་གུ་གུན་ནི་སྲུང་སྐྱོབ་བི་ཕིའ་ཁྲིམས་དྲག་པོ་གུན་ནི་དགོས་འདོམས་ཡོད་ཁན་ལ་གཟིགས་ཏེ་ང་ཞེ་འི་གུན་ནང་དྲན་དྲ་ཅོས་པིན། ཕྱི་ལོ་2014ནེ་2019ཡང་ན་ལོ་5 ཉེ་ཞའི་ཞབས་ཏོག་ཞུ་ཅེས་སི་སྐབས་སལ། ང་ཞེ་ལོ་5ཆད་མེད་ལ་འབད་བརྩོན་ཅོས་ཏེ་སྒམ་ཡུལ་པ་གུན་ངལ་བ་ཅན་སོ་ནམ་པ་གུན་དཱ་ལིད་སྤྱི་ཚོགས་སི་ནང་ང་ཡར་རྒྱས་མ་ཆ་རྒྱབ་པ་ལུས་ཏེ་ཡོད་ཁན་གུན་ ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱོང་ཅེས་སི་བརྩོན་འགྲུས་ཆེན་མོ་ཅོས་པིན། གལ་ཏེ་ཕྱི་ལོ་2014་ནེ་2019་ཚུགས་པ་སྒོས་དོམ་གུན་ནི་ཏུས་པོ་ཨིན་པིན་ན་ཏེ་ནེ་ཕྱི་ལོ་2019འི་ལོ་བོ་ཡུལ་ལི་ཁྲོམ་མི་གུན་ནི་རེ་འདོད་གུན་ཁོང་གུན་ནི་རྨི་ལམ་གུན་དྲན་དྲ་གྲུབ་ཅུག་ཅེས་སི་ཐོག་ག་བཟོ་ཅུག་ཅེས་ཡང་ཏེ་བོའི་ཕིའ་བརྒྱ་ཕྲག་21པའི་རྒྱ་གར་ཀ་ཟུག་ཞིག་ཡོང་གོ་ཤེས་ཨིན། ཀ་ཟུག་ཤུགས་ཅན་ཅིག་དང་ཉམ་པོ་ལས་ཚིར་གུན་ཧྲུལ་ཨིན་ཡོད། ཏེ་གུན་སྣང་བའི་ནང་ང་བོར་ཏེ་ཡོང་ཅེས་ཅན་ནི་ལོ་ལྔའི་རིང་ལ་ཡུལ་ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱེར་ཅེས་སི་ཕིའ་ཐབས་ལྡིང་མཛད་དེ་ཅིག་གི་སྟིང་ནེ་ཅིག་ལག་ལེན་ནི་ནང་ང་ཁྱོང་ཨིན་ཅིག་དང་ཡོད་དེ་ནོག། ཕྱི་ལོ་2014་ནང་ང་ང་ཡུལ་ལི་ཕིའ་མི་སོ་མ་ཞིག་ཨིན་པིན། 2013-14འི་འདེམས་སྐོ་སང་སྔོན་ལ་ངས་རྒྱ་གར་རི་ཁྲོམ་མི་གུན་ནི་བསམ་ཚུལ་གུན་རྒྱུས་ཅོ་ཅེས་སི་བརྩོན་འགྲུས་ཅོས་པིན། ཡང་མི་མང་གུན་ནི་ནང་ང་གཞུང་སྤོ་ཅེས་ནེ་ཡུལ་ལི་ནང་ང་འགྱུར་བ་ཡོང་ན་མི་ཡོང་ཐེ་ཚོམ་ཞིག་ཡང་དུག་པིན། ཨིན་ནའང་ཕྱི་ལོ་2019འི་ནང་ང་ལོ་ལྔའི་འབད་བརྩོན་དྲག་པོའི་སྟིང་ནེ་མི་མང་ཡོངས་སི་ཕན་བདེ་ཕིའ་མི་མང་གུན་ནི་སེམས་དང་ཀླད་པའི་ནང་ང་ཡུལ་ལི་ཡར་རྒྱས་སི་ཕིའ་སྐར་མ་རེ་རེ་འབད་བརྩོན་ཅོ་ཅེས་འགོ་ཟུག་ཅོས་པིན། ཡང་ཕྱི་ལོ་2019འི་སྟིང་ནེ་ཡུལ་ལི་མི་མང་གུན་ནི་བསམ་བློའི་ནང་ང་འགྱུར་བ་ཡོངས་ཁན་བོའི་ཀ་ང་ཧ་ལས། རེ་བ་མེད་ཁན་གུན་རེ་འདོད་ཅན་གྱུར། སེམས་ཤུགས་ཆགས་ཏེ་ཡོད་ཁན་གུན་ལ་རེ་བ་སོ་མ་ཞིག་ཤར། རྨི་ལམ་གུན་དངོས་པོ་གྱུར་ཏེ་དུག་པིན། ཡང་ཁྲོམ་མི་ཕལ་པ་གུན་ནི་ནང་ང་ངའི་ཡུལ་ལ་འགྱུར་བ་ལེབ་ཉན་ཅེས་ཨིན་ནོག། ཡང་ང་ཏང་ངི་སང་ཡུལ་ལི་ནང་ང་འགྱུར་བ་ཁྱོང་ཉན་ཅེས་ཨིན་ནོག། ཡང་ང་ཏང་ངང་རྒྱབ་བ་དུག་ཉན་ཅེས་མ་ནོག། ཡུལ་ལི་མི་མང་སྐྱེ་བ་130འི་ཞལ་གདོང་གུན་ནི་ཀ་སེམས་ཤུགས་གུན་ནིས་ང་ཏང་ང་སེམས་སྟོབས་སྐྱེ་ཅུག་གིན་ནང་ཨིན་ནོག། མི་མང་གུན་ཉམ་པོ་ཁྲིད་དེ་ཡར་རྒྱས་སི་སྐད་འབོད་བཏང་ཨིན་ཅིག་འགྲུལ་ཏེ་ལོ་ལྔའི་ནང་ལོགས་ཀ་ཡུལ་ལི་ཁྲོམ་མི་གུན་ནིས་མི་མང་ཚང་མའི་ནང་ང་བློ་སྐྱེད་སྐྱེ་ཅུག་སྟེ་འི་གནས་ལུགས་སི་ནང་ང་འགྱུར་བ་ཆེན་མོ་ཞིག་ཁྱོངས་ཏེ་ནོག། ཡུལ་ལི་ཁྲོམ་མི་བྱེ་བ་130འི་དི་ལ་ནི་ལོག་ས་བའི་འདེམས་སྐོའི་ནང་ང་རང་ངི་རྨི་ལམ་གུན་ནི་ཕིའ་འདེམས་སྐོའི་ནང་ང་དྲན་ཉ་བཏང་སྟེ་ཨིན་པིན། ངེ་ཞའི་དཀའ་ལས་སྟོན་ས་གུན་པ་ཏག་ནེ་མེད་ཁན་ཅོ་ཅེས་སི་བརྩོན་འགྲུས་ཅོས་པིན། ང་ཏང་ངི་མུ་སུལ་མཱན་སྲིང་མོ་གུན་ལ་ཏིན་ཏ་ལག་གི་དཀའ་ལས་མ་མང་པོ་ཞིག་གི་གདོང་ལེན་ཅོ་གོས་སད་པིན། ཨིས་ལམ་མི་ཡུལ་མང་པོ་ཞིག་གིས་ང་ཏང་སང་སྔོན་ལ་ཏིན་ཏ་ལག་མེད་ཁན་ཅོས་ཏེ་ཨིན་པིན། ཨིན་ནའང་ང་ཏང་ངི་མུ་སུལ་མཱན་ཨ་མ་སྲིང་མོ་གུན་ལ་རང་ངི་རྩ་བའི་ཐོབ་ཐང་གུན་བཏང་ཅེས་སི་ནང་ང་ཐེ་ཚོམ་སྐྱོན་དུག་སྟེ་ཨིན་པིན། གལ་ཏེ་ང་ཏང་ངིས་འི་ཙོགས་སི་དཀའ་ལས་སྟོན་ས་ཙོགས་གུན་ནི་སྐོར་ལ་ལས་ཚིར་ཧྲུལ་ཉན་ན་ཏེ་ནེ་ང་ཏང་ངིས་ཏིན་ཏ་ལག་གི་སྐོར་ལ་ཅི་ཡ་སྤེ་ར་མི་ཕིང་། ཏེ་ཕིའ་རྒྱ་གར་རི་རྩ་ཁྲིམས་དང་ཌོག་ཊར་ཨམ་བེད་ཀར་རི་བསམ་ཚུལ་གུན་ལ་རྩི་བ་ཅོ་ཨིན་ཅིག། ང་ཏང་ངི་མུ་སུལ་མཱན་སྲིང་མོ་གུན་ལ་རང་རང་ངི་ཐོབ་ཐང་གུན་ཐོབ་ཅུག་ཅེས་དང་ཁོང་གུན་ནི་ནང་ང་སེམས་ཤུགས་སྐྱེ་ཅུག་ཅེས་སི་ཕིའ་ང་ཞའི་ཐག་ཆད་རྩ་ཅན་ཞིག་ལེན་ཏེ་ཨིན་པིན། འི་ཐག་ཆད་པོ་སྲིད་ཇུས་སི་ཐོག་ནེ་སྐར་ཅེས་མན་པ་ཨ་མ་སྲིང་མོ་གུན་ནི་མི་ཚེ་སྲུང་སྐྱོབ་ཅོ་ཅེས་སི་བློ་སྐྱེད་སལ་ལ་ནོག། ཨིན་ན་ཙོགས་ལ་ཁྲིམས་གྲངས་370་དང་35A་འཐེན་ཅེས་སི་ལས་འགུལ་བུད་ཁན་ནི་ལོ་70འི་ནང་ང་མ་གྲུབ། ཏེ་གུན་གཞུང་སོ་མ་གྲུབ་སྟེ་སྟིང་ནེ་ཞག་མ་70འི་ནང་ལོགས་ཀ་ཁྲིམས་གྲངས་370་དང་35A་རྒྱ་གར་རི་འཛོམས་ར་གོང་འོག་ཉིས་ཀའི་ནང་ང་ཕྱོགས་སྐྱོར་མང་པོ་དང་ཉམ་པོ་སྣང་བ་ཐོབ་སྟེ་ཨིན་པིན། འི་བོའི་དོན་དག་པོ་ཁྲིམས་གྲངས་370་དང་35A་སྐོར་ལ་མི་མང་ཚང་མའི་ནང་ང་རྣམ་རྟོག་ཞིག་ཡོད་པིན། འི་བོ་འཐེན་ཅེས་སི་ཐོག་ག་སུ་གོ་བ་བིངས་ཏེ་ལས་ཚིར་ཧྲུལ་ཨིན། ཏེ་བོ་སྲུངས་ཏེ་ཡོད་པིན། ཡང་ཡུལ་ལི་མི་མང་གུན་ནིས་ཀ་ལས་པོ་སྐོས། ཏེ་བོ་ཅོ་ཅེས་ལ་ང་ཞ་ཡོངས་ཏེ་ནོག། བུད་ཁན་ནི་ལོ་70འི་རིང་ལ་གཞུང་ཚང་མས་བརྩོན་འགྲུས་མཛད་དེ་སྟིང་ནེ་ཀ་ལས་པོ་སྐོས། ཏེ་བོ་ཅོ་ཅེས་ལ་ང་ཞ་ཡོངས་ཏེ་ནོག། བུད་ཁན་ནི་ལོ་70འི་རིང་ལ་གཞུང་ཚང་མས་བརྩོན་འགྲུས་མཛད་དེ་སྟིང་ནེའང་འི་བོའི་ཐོག་ག་ཅང་གྲུབ་འབྲས་ཤིག་མ་བིང་ང་ཨིན་པིན། གལ་ཏེ་གྲུབ་འབྲས་ཤིག་བིང་ང་མེད་ན་ཏེ་ནེ་སྐྱར་ནེ་ཐུགས་བསམ་སལ་ཅེས་དང་ལས་ཚིར་ཧྲུལ་ཅེས་པོ་ཁག་ཅན་གྱུར་ར་ནོག། ཡང་ཇམ་མུ་ཁ་ཆུལ་དང་ལ་དྭགས་སི་མི་མང་གུན་ནི་རེ་འདོད་གུན་དང་རྨི་ལམ་གུན་དྲན་དྲ་གྲུབ་ཅུག་ཅེས་སི་ནང་ང་ཤོག་རྩལ་སྐྱེ་ཅུག་ཅེས་པོ་ང་ཏང་ཚང་མའི་ལས་འགན་ཨིན་ནོག། ཡང་འི་གུན་གྲུབ་ཅུག་ཅེས་སི་ཕིའ་ཡུལ་ལི་ཁྲོམ་མི་བྱེ་བ་130འི་ཁག་ཁུར་ཏེ་ཅིས་དགག་སྐྱེལ་ཞིག་ཡོང་ང་ནང་ཏེ་གུན་ང་ཞའི་མེད་ཁན་ཅོ་ཅེས་སི་བརྩོན་འགྲུས་ཅོས་པིན། བུད་ཁན་ནི་ལོ་70འི་ནང་ལོགས་ཀ་ཁྲིམས་གྲངས་370་དང་35A་བཞེས་ཏེ་སོ་སོ་བའི་ཐད་ཁན་གུན་ལ་སེམས་ཤུགས་སྐྱེ་ཅུག་སྟེ་ནོག། བསྟན་བཤིག་གུན་འཕེལ་ཅུག་ཅེས། ནང་ཚང་སི་སྲིད་ཇུས་རྒྱ་ཅུག་ཅེས་དང་ཕྱོགས་གཅིག་ནེ་ཕག་སུབ་དང་ཡ་ཕེ་ཅོ་ཅེས་མང་ང་རྒྱ་ཅུག་ཅེས་སི་ལས་གུན་ཅོས་ཏེ་ནོག། ཏེ་ཕིའ་ཇམ་མུ་ཁ་ཆུལ་ལི་བུ་མོ་གུན་ལ་ཐོབ་ཐང་ཐོབ་ཅུག་ཅེས། དཱ་ལིད་རིགས་ཁག་གུན་ལ་ རྩ་བའི་དབང་ཆ་ཐོབ་བཅུག་ཅེས། ཤེ་ཌུལ་ཊྲའིབ་དང་ཤེ་ཌུལ་ཀཱསྚ་ཊི་མི་མང་ཀུན་ལ་ཐོབ་ཐང་ཀུན་ཐོབ་བཅུག་ཅེས། གུ་ཇར་བ་ཀར་ཝལ་ག་དི་སི་པི་བལ་ཏི་དང་གཞན་ཡང་རིགས་ཁག་ཀུན་ལ་སྲིད་བྱུས་སི་ཐོབ་ཐང་ཀུན་ཐོབ་བཅུག་ཅེས་དང་གཙང་སྦྲའི་ལས་བྱེད་པ་ཀུན་ལ་ཐོབ་ཐང་ཀུན་འདྲ་འདྲ་ཐོབ་བཅུག་ཅེས་དང་ཁོང་རང་དབང་ཅན་གྱུར་བཅུག་ཅེས་སི་ལས་བཅོས་པིན། རྒྱ་གར་ལ་པོ་ཁག་བུད་དེ་སྟིང་ནེ་མི་མང་འབུམ་ཕྲག་མང་པོ་རྒྱ་གར་རི་ནང་ང་གནས་ཏེ་ཨིན་ནོག། ཨིན་ནའང་ཇམ་མུ་ཁ་ཆུལ་ལི་ནང་ང་ཡོངས་ཏེ་གཞིས་ཆགས་ཆ་ཁན་ཀུན་ལ་མི་རིགས་སི་ཐོབ་ཐང་ཀུན་ད་བོར་ཏེའང་རྒྱ་གར་རི་ཁྲོམ་མི་ཨིན་ཁན་ནི་ངོས་འཛིན་ནང་མ་ཐོབ་པ་ཨིན་ནོག། ངའི་གཅེས་པའི་ཡུལ་མི་ཀུན། ཇམ་མུ་ཁ་ཆུལ་དང་ལ་དྭགས་སིས་ཡུལ་ལི་ཡར་རྒྱས་གོང་འཕེལ་དང་ཞི་བདེ་ཕིའ་ཁག་མ་ཆེན་མོ་ཞིག་ལེན་ཉན་ཅེས་ཨིན་ནོག། ད་ཡུལ་དང་རྒྱལ་ཁག་གི་ཁྲོམ་མི་ཕལ་པ་ཀུན་ནིས་ཅང་དགག་བྱ་མེད་པ་ལྡི་ལི་གཞུང་ང་རྐྱང་བདའ་ཞུ་བ་ཕུལ་ཉན་ཅེས་ཨིན་ནོག། ཕག་སུབ་དང་ནང་ཚང་སི་སྲིད་བྱུས་སི་བྱས་ཏེ་ང་ཏང་ཡུལ་ལ་གྱོང་ཆེན་མོ་ཞིག་ལེབས་ཏེ་ཨིན་ནོག། འི་བོ་ང་ཏང་ངི་ཞག་དུང་མི་ཚེ་ལ་ཞིག་གྱུར་རིན་ཡོད་ཁན་བོ་མེད་ཁན་ཅོ་ཅེས་སི་ཕིའ་བརྩོན་འགྲུས་ཆད་མེད་ལ་ཅོས་ཏེ་གྲུབ་འབྲས་ཀུན་ནང་བིང་ཨིན་ནོག། ཨིན་ནའང་འི་ནད་པོ་རྒྱས་ཨིན་ཡོད་ཁན་བོ་མེད་ཁན་ཅོ་ཅེས་སི་ཕིའ་བརྩོན་འགྲུས་ཆད་མེད་ལ་ཅོ་དགོས་ཤེས་ཡོད་དེ་ནོག། དྲང་པོའི་ཐོག་ནེ་ཕྱག་ལས་མཛད་ཁན་ཀུན་ལ་སེམས་ཤུགས་སྐྱེ་བཅུག་ཅེས་ལ་བུད་ཁན་ནི་ལོ་ལྔ་དང་ད་ལན་གཞུང་ཧྲུལ་ལི་ནང་ང་ཡོང་མ་ཐག་ག་གཞུང་ངི་ལས་བྱེད་པ་ཕག་སུབ་ལེན་ཁན་ཀུན་ལས་སྣེ་ཀ་ནེ་ཕིངས་ཏེ་ཨིན། ངའི་གཅེས་པའི་མིང་སྲིང་ཀུན། ཡུལ་ལ་རང་དབང་ཐོབ་སྟེ་ལོ་འི་ཙམ་མང་པོའི་སྟིང་ནེ་ང་ཏང་ངིས་རང་དབང་དགའ་སྟོན་ནི་ལོ་སྟོན་75པ་རྩི་ཅེས་ཨིན་ནོག། རང་དབང་ཐོབ་སྟེ་སྟིང་ནེ་ཞག་དུང་ངི་མི་ཚེ་ནང་ང་མི་མང་ཕལ་པ་ཀུན་ནི་མི་ཚེ་ནང་ང་གཞུང་ངི་ཐེ་གཏོགས་བཏང་ཡོད་ཁན་ཀུན་ང་ཏང་ངིས་ཉུང་ངུན་ཅོ་ཉན་ཅེས་ཨིན་ནོག་ག། རང་དབང་ཅན་ནི་རྒྱ་གར་རྒྱལ་ཁབ་བི་དོན་དག་པོ་གཞུང་ཀུ་ལེ་ཀུ་ལེ་ཡ་མི་མང་ཀུན་ནི་ཞག་དུང་ངི་མི་ཚེ་ནང་ང་ཐེ་གཏོགས་མ་བཏང་ང་ཕི་ལོག་ག་བིངས་ཏེ་མི་མང་ཀུན་ལ་རང་རང་ངི་མི་ཚེ་ཕུད་སྟངས་སི་ཐོག་ག་ཐག་བཅད་ལེན་ཅེས་སི་ཕིའ་ཅང་དགག་སྐྱིལ་ཡོང་མ་དགོས། ཡང་གཞུང་བོ་མི་མང་ཀུན་ནི་མཛའ་གོ་ཞིག་གི་ཚུལ་ལ་མདུན་ལ་བིངས་ཏེ་མི་མང་སི་རྨི་ལམ་ཀུན་འགྲུབ་བཅུག་དགོས། ང་ཞེ་དགོས་འདོམས་མེད་ཁན་ནི་ཁྲིམས་མང་པོ་ཞིག་མེད་ཁན་ཅོས་པིན། ཡང་ཕྱོགས་གཅིག་ནེ་བུད་ཁན་ནི་ལོ་ལྔའི་ནང་ལོགས་ཀ་ངའི་ཞག་ག་དགོས་འདོམས་མེད་ཁན་ནི་ཁྲིམས་རེ་རེ་མེད་ཁན་ཅོས་པིན། ཡང་དག་ས་གཞུང་ང་བདུན་ཞག་10་མ་གཏོགས་མ་ཆ་ཨིན་ནོག། ཡང་འི་བདུན་ཞག་10འི་ནང་ང་ཁྲིམས་60་མེད་ཁན་ཅོས་ཏེ་ཨིན་པིན། མི་མང་ཀུན་ནི་མི་ཚེ་ཕུད་སྟངས་ལྷ་མོ་ཅོ་ཅེས་པོ་རང་དབང་རྒྱ་གར་རི་དགོས་འདོམས་ཨིན་ནོག། དེ་རིང་ཚོང་འབྲེལ་ལི་ཚིར་ཀ་ལྷ་མོ་ཅོ་ཅེས་སི་ཐོག་ག་ང་ཞེ་ཡར་རྒྱས་ཤུགས་ཅན་དང་མཉམ་པོ་ཅོ་ཨིན་ནང་ཡོད། གཞུང་ངི་གཙོ་གཞུང་རྒྱལ་ཁག་ན་གར་པ་ལི་ཀ་མ་ཧ་ན་གར་པ་ལི་ཀ་ཀུན་མཉམ་པོ་ཁྲིད་དེ་ཚོང་འབྲེལ་ལི་ཚིར་ཀ་ལྷ་མོ་ཅོ་ཅེས་སི་ནང་ང་ང་ཏང་མ་ཕྲངས་པོ་ལུས་ཏེ་ནོག། ཡུལ་ལི་ནང་ང་དུས་སོ་མའི་ལྡན་ནི་བཟོ་ཀུན་ལ་ཡར་རྒྱས་བཏང་ཅེས་སི་ཕིའ་སྒོར་བྱེ་བ་འབུམ་100་བོར་ཏེ་ནོག། ཀ་བོའི་བྱས་ཏེ་ཚེ་ཕིད་དི་ལས་སྣེ་སྐབས་སང་ཐོབ་ཨིན། ཡང་དགོས་འདོམས་ཀུན་ནང་འདྲ་འདྲ་ཆ་ཅེས་ཨིན་ནོག། དུས་སོ་མའི་བཟོ་ཐབས་སི་ལྡན་ནི་ཀ་རེལ་ཝེ་སི་ཊེ་ཤན་བཱས་སི་ཊེ་ཤན་དང་གནམ་གྲུ་ཐང་སྨན་ཁང་ཡོན་ཏན་ནི་གཙོ་གནས་ཀུན་དང་ལྡན་ནི་བཟོ་ཀུན་ལ་ཡར་རྒྱས་ཁྱོང་ཅེས་ཨིན་ནོག། བསམ་ཚུལ་ལི་ནང་ང་འགྱུར་བ་ཡོང་ཁན་དང་དུས་སི་འཕོ་འགྱུར་ཀུན་ཧ་གོ་སྟེ་ང་ཏང་ཡུལ་ལ་དུས་སོ་མའི་ལྡན་ནི་བཟོ་ཀུན་དང་མཉམ་པོ་ཤུགས་གཙང་མ་གེས་བེསྜ་ཨི་ཀོ་ནོ་མི་དང་ཨི་མོ་བི་ལི་ཊི་དང་གཞན་ཡང་ལས་ཀ་ཀུན་ནི་ནང་ང་ང་ཏང་གྱེན་ལ་བིང་དགོས་ཡོད་དེ་ནོག། ང་ཏང་ཚང་མ་གཅིག་སོང་སྟེ་ཡུལ་ཀ་རུ་ཁྱེར་ཅེས་ཨིན། ཡུལ་ལི་ཕིའ་ཅི་མཛད་ཅེས་ཨིན། འི་རྨི་ལམ་ཀུན་དང་མཉམ་པོ་འགྲུལ་དགོས་ཤེས་པོ་དུས་སི་དགོས་འདོམས་ཨིན་ནོག། ཏེ་ཕིའ་ཌོ་ལར་ཁྲག་ཁྲིག་ཆེན་པོ་ལྔ་རྒྱུ་ནོར་རི་འཕེལ་གྲངས་སི་རྨི་ལམ་ལྟས་ཏེ་ཡོད་དེ་ནོག། ཡང་རྒྱ་གར་རི་ཁྲོམ་མི་བྱེ་བ་130འི་གལ་ཏེ་ལས་ཁག་ཆུང་ངུན་ཆུང་ངུན་ཞིག་མཛད་ན་ཏེ་བོ་འདྲ་འདྲ་འགྲུབ་ཅེས་ཨིན་ནོག། ཌོ་ལར་ཁྲག་ཁྲིག་ཆེན་པོ་ལྔ་བོར་ཏེ་ཡོད་ཁན་བོ་འདྲ་འདྲ་འགྲུབ་བཅུག་ཅེས་པོ་དཀགས་པོ་ཨིན་ནོག། ཨིན་ནའང་དཀགས་པོའི་ལས་ཤིག་ཅོས་ཏེ་མ་ནེ་ཡུལ་ལ་ཡར་རྒྱས་ཀ་ནེ་ཆེན། རང་དབང་ཐོབ་སྟེ་ལོ་70འི་སྟིང་ནེ་ང་ཏང་ངི་རྒྱུ་ནོར་རི་ཚད་ཁྲག་ཁྲིག་ཆེན་པོ་གཉིས་སི་ཚད་དི་ཀ་ལེབས་ཏེ་ཨིན་པིན། ཨིན་ནའང་ཕྱི་ལོ་2014་ནེ་2019་ཚུགས་པ་ཡང་ན་ལོ་ལྔའི་ནང་ང་ང་ཏང་ངི་རྒྱུ་ནོར་རི་འཕེལ་གྲངས་སི་ཚད་ཌོ་ལར་ཁྲག་ཁྲིག་ཆེན་པོ་གཉིས་ནེ་གསུམ་ཚུགས་པ་ལེབས་ཏེ་ནོག། ལོ་70འི་ནང་ང་རྒྱུ་ནོར་དཔལ་འབྱོར་རི་ཚད་ལ་ཡར་རྒྱས་ཆ་ཁན་བོ་བུད་ཁན་ནི་ལོ་ལྔའི་ནང་ལོགས་ཀ་སོང་སྟེ་ཡོད་ན་ཏེ་ནེ་ཡོང་ཅེས་ཅན་ནི་ལོ་ལྔའི་ནང་ང་ང་ཏང་ངི་རྒྱུ་ནོར་རི་འཕེལ་གྲངས་སི་ཚད་ཌོ་ལར་ཁྲག་ཁྲིག་ཆེན་པོ་ལྔ་ཚུགས་པ་ལེབ་ཉན་ཅེས་ཨིན་ནོག། རྒྱུ་ནོར་དཔལ་འབྱོར་རི་ནང་ང་ཡར་རྒྱས་ཆ་ན་མི་མང་སི་མི་ཚེ་ཕུད་སྟངས་པོ་ལྗོགས་བདེ་མོ་ཆ་ཅེས་མ་ཚད་ཡུལ་ལི་ཁྲོམ་མི་ཕལ་པ་གུན་ནི་རྨི་ལམ་གུན་འདྲ་འདྲ་འགྲུབ་ཅེས་སི་ནང་ང་རོགས་ཆེན་མོ་ཞིག་ལེབ་ཅེས་ཨིན་ནོག། ང་ཏང་ངི་སོ་ནམ་པ་གུན་ནི་ཡོང་སྒོ་ཉིས་ལྡབ་ཆ་གོས་ཟེར་ཏེ་རྨི་ལམ་ལྟ་ཅིག། ཡང་རང་དབང་ཐོབ་སྟེ་སྟིང་ནེ་ལོ་75འི་ནང་ང་ཡུལ་ལི་ནང་ང་ནང་སང་ཚང་མ་ལ་དུག་སའི་ཁང་པ་ཡོང་གོས་ཟེར་ཏེ་རྨི་ལམ་ཅིག་ལྟས་ཏེ་ཨིན་པིན། ཏེ་ན་ཙོགས་ལ་གློག་འོད། ཨོབ་ཊི་ཀལ་ཕའི་བར་ནེཊ་ཝརཀ། བྲོཌ་བེནཌ་ནི་ཀ་ནེག་ཊི་བི་ཊི། ཌིས་ཊེནས་ཨེ་ཇུ་ཀེ་ཤན་ནི་གྲ་སྒྲིག་གུན་ཡོང་གོས་ཟེར་ཏེ་རྨི་ལམ་གུན་དང་ཉམ་པོ་གྲུལ་གོས། ང་ཏང་ཡུལ་བོ་སྐོར་ཡངས་པ་གུན་ནི་གནས་ས་མ་རྩ་ཅན་ཅིག་གྱུར་སྲིད་ཅེས་ཨིན་ནོག། ཨིན་ནའང་རྒྱུ་མཚན་རིག་གི་བཞག་སྟེ་ཀ་ཟུག་ཤུགས་ཤིག་དང་ཉམ་པོ་ཡར་རྒྱས་ཆ་གོས་ཤེས་ཡོད་པིན། ཏེ་ཙམ་ཞིག་མ་ཆ་ཨིན་ནོག། ཡང་ང་ཏང་ཡུལ་ལི་ཁྲོམ་མི་ཚང་མ་ལོགས་ཏེ་ཡུལ་ལི་ནང་ང་སྐོར་ཡངས་སི་ལས་ཁག་ག་ཡར་རྒྱས་ཏང་གོས་ཤེས་ཡོད་དེ་ནོག། སྐོར་ཡངས་ལ་ཡར་སྐྱེད་ཆ་ན་མི་མང་གུན་ལ་ཚེ་ཕིད་དི་ལས་སྣེ་སྐབས་ཐོབ་ཅེས་མ་ཚད་ཡུལ་ལི་རྒྱུ་ནོར་དཔལ་འབྱོར་ལ་ཤེད་ཞུགས་ཤེས་ཨིན་ནོག། ཡང་དེ་རིང་འཇིག་རྟེན་ནི་མི་མང་གུན་རྒྱ་གར་ལ་ལྟ་སྐོར་ཅོ་ཅེས་སི་རེ་བ་ཆེན་མོ་ཞིག་བོར་ར་ནོག། སྐོར་ཡངས་ལས་ཁག་ག་ཀ་ཟུག་ག་ཡར་རྒྱས་ཏང་ཨིན། ཏེ་ཕིའ་སྐོར་ཡངས་སི་གནས་ས་གུན་ནི་ཀ་གྲ་སྒྲིག་ཡོན་ཏན་རྒྱལ་ལ་དང་ཚེ་ཕིད་དི་ལས་སྣེ་སྐབས་ཁྲོམ་མི་ཕལ་པ་གུན་ནི་རྨི་ལམ་གུན་འདྲ་འདྲ་གྲུབ་ཅུག་ཅེས་ལ་དངུལ་རོགས། ང་ཏང་ངི་ཚན་རིག་པ་གུན་ལ་གྲ་སྒྲིག་ཆ་ཚང་ཡོང་གོས། ང་ཏང་ངི་དམག་མི་གུན་ནི་ལག་ག་ཡུལ་ལི་ནང་ང་གྲུབ་ཁན་ནི་མཚོན་ཆ་ལག་ཆ་གུན་ཡོད་ན། ཏེ་ནེ་ང་ཏང་ངི་ཡུལ་ལི་རྒྱུ་ནོར་དཔལ་འབྱོར་རི་འཕེལ་གྲངས་ཌོ་ལར་ཁྲག་ཁྲིག་ཆེན་པོ་5་ཚུགས་པ་གྱུར་ཅེས་ལ་རྒྱ་གར་ལ་ཤུགས་ཆེན་མོ་ཞིག་ཐོབ་ཅེས་ཨིན་ནོག། ནམ་གཞུང་བརྟན་པོ་ཞིག་ཡོད་ན། ཐབས་ཇུས་རྒྱལ་ལ་ཞིག་ཡོད་ན། གྲ་སྒྲིག་གུན་ཆ་ཚང་ཡོད་ན། ཏེ་ནེ་འཛམ་གླིང་ངི་མི་མང་གུན་ནི་ནང་ང་འི་གུན་ཅོས་ཏེ་སྟན་ཟེར་ཁན་ནི་བློ་སྐྱེད་སྐྱེ་ཅེས་ཨིན་ནོག། རྒྱ་གར་རི་ནང་ང་སྲིད་ཇུས་བརྟན་པོ་ཡོད་ཁན་བོ་མ་ཧེ་པགས་དང་ཉམ་པོ་བརྟེན་ཡོད་ཁན་བོ་ང་ཏང་ངི་འི་སྐབས་པོ་ལག་ནེ་ཤོར་ཅུག་མ་གོས། དེ་རིང་འཇིག་རྟེན་ནི་ཡུལ་གུན་རྒྱ་གར་དང་ཉམ་པོ་ཚོང་ཅོ་ཅེས་ལ་ཐད་ད་ནོག། ཡུལ་ལི་ནང་ང་ཚོང་རིན་ཀུགས་པའི་གདོང་ལེན་ཅོ་ཨིན་ཅིག། ཡུལ་ལི་ཡར་རྒྱས་སི་ཚད་འགན་ལ་ཁྱེར་ཁན་ཡུལ་ཞིག་ཨིན་ཁན་བོའི་ཀ་ང་ཏང་ཚང་མ་ཧེ་པགས་སྐྱེ་གོས། པར་པར་ལ་ཡུལ་ལི་ནང་ང་ཡར་རྒྱས་སི་ཚད་མཐོན་པོ་ཆ་ནང་ཚོང་རིན་ཀུགས་པོ་ཆ་ཁན་གུན་སྒག་མ་ཉན་ན། ཡང་པར་པར་ལ་ཚོང་རིན་ཀུགས་པོ་སོང་སྟེ་ཡར་རྒྱས་སི་ཚད་མཐོན་པོའི་ཀ་ཁྱེར་མ་ཉན་ན་ཨིན་ནོག། ཨིན་ནའང་འི་གཞུང་ངི་ཚོང་རིན་ཀུགས་པོ་སྒག་ཅེས་དང་ཉམ་པོ་ཡར་རྒྱས་སི་ཚད་པོ་གྱེན་ལ་ཁྱེར་ཨིན་ནང་ཨིན་ནོག། ང་ཏང་ཡུལ་ལི་ནང་ང་ཐོན་སྐྱེད་མ་ཆ་ཁན་གུན་ཐོན་སྐྱེད་ཆ་ཅུག་སྟེ་ཏེ་གུན་ཚིར་ཀའི་ནང་ང་ཁྱོངས་ཏེ་རིན་ཞུགས་ཅུག་ཅེས། ཕི་ལོག་གི་ཡུལ་གུན་ལ་གལ་ཆེ་ཙོགས་སི་ཞལ་ཏ་གུན་སྣང་བའི་ནང་ང་བོར་ན་ང་ཏང་ཡུལ་ལ་ཡར་རྒྱས་ཆ་ཅེས་ཨིན་ནོག། ཀ་གུན་ནིས་ཡུལ་ལི་ནང་ང་རྒྱུ་ནོར་སྤེལ་ལད་ན། ཡང་ཀ་གུན་ནིས་རྒྱུ་ནོར་སྤེལ་ཅེས་སི་ནང་ང་ཕྱག་ལས་མཛད་ད་ན་ཏེ་གུན་ནིས་ཡུལ་ལ་ཞབས་ཏོག་ཞུ་ཨིན་ནང་ཨིན་ནོག། ཡུལ་ལི་ནང་ང་རྒྱུ་ནོར་སྤེལ་ཁན་གུན་ལའང་ངོས་འཛིན་ཐོབ་སྟེ་ཏེ་གུན་ལ་ཧེ་པགས་སྐྱེ་ཅུག་གོས་ཤེས། ཏེ་གུན་ལ་དཔལ་རྔམ་ཚོར་ཅུག་གོས་ཤེས། གལ་ཏེ་རྒྱུ་ནོར་མ་སྤེལ་ན་རྒྱུ་ནོར་སྒོས་ཏེ་ཏང་ཉན་ན་མ་ནོག། ཡང་རྒྱུ་ནོར་སྒོས་ཏེ་ཏང་མ་ཉན་ན་ཏེ་ནེ་ཡུལ་ལི་ཉལ་བ་ཅན་མི་མང་གུན་ནི་ཕན་བདེ་སྒྲུབ་ཅེས་མ་ནོག། ཏེ་ཕིའ་རྒྱུ་ནོར་སྤེལ་ཅེས་པོ་ང་ཏང་ཙོགས་སི་ཡུལ་གུན་ནི་ཕིའ་མ་ཁག་ཅན་ཨིན་ནོག། ཞི་བདེ་དང་སྲུང་སྐྱོབ་ཡར་རྒྱས་སི་ཁག་མ་རྩ་ཅན་ཞིག་ཨིན་ནོག། འཇིག་རྟེན་དེ་རིང་སྲུང་སྐྱོབ་མེད་ཁན་ནི་གནས་སྟངས་ཤིག་གི་ནང་ང་སྐོར་ཏེ་ཡོད་དེ་ནོག། འཇིག་རྟེན་ནི་ཡུལ་ཁག་ཁ་ཅིག་གཅིག་དང་གཅིག་གི་ནང་ང་ཚུལ་སོ་སོའི་ནང་ང་སྲོག་གི་ཀ་འཇིགས་པ་ཡོད་དེ་ནོག། འཛམ་གླིང་ངི་ཞི་བདེ་དང་འཛམ་གླིང་ངི་ཡར་རྒྱས་སི་ཕིའ་རྒྱ་གར་རིས་རང་ངི་ལས་འགན་གུན་ཁུར་གོས་ཏེ་ནོག། རྒྱལ་སྤྱིའི་ལྡན་ནི་ཀ་རྒྱ་གར་ཁ་ལྟས་ཏེ་དུག་ཁན་ཅིག་གྱུར་ཏེ་དུག་ཉན་ཅེས་མ་ནོག། ཡང་རྒྱ་གར་རིས་བསྟན་བཤིག་སི་དོན་རྩ་རྒྱ་ཤུགས་ཁན་ནི་རྒྱབ་འགལ་ལ་ཤུགས་ཅན་དང་ཉམ་པོ་ལས་སིར་ཧྲུལ་ལིན་ཅིག་ཏང་ཨིན་ནོག། འཛམ་གླིང་ངི་ཁ་གང་བོ་ཞིག་ག་ཨིན་ནའང་བསྟན་བཤིག་སི་དོན་རྩ་བོ་འགྲོ་བ་མི་རིགས་སི་རྒྱབ་འགལ་ལ་འཐབ་འཛིང་འགོ་འཛུགས་ཅོ་ཁན་ཅིག་ཨིན་ནོག། ཡང་ཏེ་བོའི་ཕིའ་འགྲོ་བ་མི་རིགས་སི་སྟོབས་ཤུགས་གུན་འཛམ་གླིང་གང་པོ་གཅིག་ཡོང་གོས། བསྟན་བཤིག་གུན་ལ་དུག་སེ་གནས་ཏང་ཁན། བསྟན་བཤིག་གུན་ལ་སྤོབས་པ་ཡར་སྐྱེད་ཏང་ཁན། བསྟན་བཤིག་མཁས་པ་གྱུར་ཅུག་ཁན་ཙོགས་སི་ཤུགས་ཚང་མ་འཛམ་གླིང་ངི་དུན་ལ་ཏེ་ན་ཁྱད་ཆོས་གུན་དང་ཉམ་པོ་སྟན་ཅེས། འཛམ་གླིང་ངི་སྟོབས་ཤུགས་གུན་གཅིག་གྱུར་ཅུག་སྟེ་བསྟན་བཤིག་སི་དོན་རྩ་མེད་ཁན་ཅོ་ཅེས་སི་བརྩོན་འགྲུས་སི་ནང་ང་རྒྱ་གར་རི་རང་ངི་ལས་འགན་པོ་ཁུར་གོས་ཏེ་ནོག། ཁ་ཅིག་གིས་རྒྱ་གར་གཅིག་པོ་མན་པ་ང་ཏང་ཁྱིམ་མཚེས་སི་ཡུལ་གུན་ལའང་བསྟན་བཤིག་སི་བཞག་སྟེ་ཁྲེས་ཏོར་ཅོས་ཏེ་བོར་ཏེ་ཡོད་དེ་ནོག། བང་ལ་དེཤ་ལའང་བསྟན་བཤིག་སི་གདོང་ལེན་ཅོ་གོས་ཨིན་ནོག། ཨབ་གྷ་ནི་སི་ཐན་ནི་ནང་ངའང་བསྟན་བཤིག་སི་གདོང་ལེན་ཅོ་གོས་ཨིན་ནོག། ཤྲི་ལང་ཀའི་ནང་ངའང་ཅར་ཅི་ནང་ང་ཡོད་ཁན་ཉེས་མེད་མི་མང་གུན་སད་དེ་ཨིན་པིན། ཙམ་ཞིག་སྐྱོ་མོ་ཅན་ནི་སྤེ་ར་ཨིན་ནོག། ཏེ་ཕིའ་ང་ཏང་གུན་ནིས་བསྟན་བཤིག་སི་རྒྱབ་འགལ་ལ་ང་ཏང་ངི་ལས་སིར་ཧྲུལ་ཏུས་ང་ཏང་ངིས་འི་ཡུལ་ལྗོངས་གང་པོའི་ནང་ང་ཞི་བདེ་དང་སྲུང་སྐྱོབ་བོར་ཅེས་སི་ཐོག་གང་ལས་སིར་ཧྲུལ་ལིན་ཅིག་ཏང་ཨིན་ནོག། ང་ཏང་ངི་ཁྱིམ་མཚེས་ཨབ་གྷ་ནི་སི་ཐན་ནིས་ཞག་བཞིའི་སྟིང་ནེ་ ཁོང་རང་ངི་རང་དབང་དུས་ཆེན་རྩི་ཅེས་ཨིན་ནོག། ཡང་འི་རང་དབང་པོ་ཁོང་ངི་ལོ་སྟོན་བརྒྱ་པ་བོ་ཨིན་ནོག། ངས་དེ་རིང་ལཱལ་ཀི་ལེ་ཀ་ནེ་ཨབ་གྷ་ནི་སི་ཐན་པ་ངའི་མཛའ་བོ་གུན་ལ་ཞག་བཞིའི་སྟིང་ངེ་རང་དབང་དགའ་སྟོན་བརྒྱ་པ་རྩི་ཅེས་ཅན་པའི་ཕིའ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཡད། བསྟན་བཤིག་དང་དགྲ་ཧི་ལིང་སི་གནས་སྟངས་སྤིང་མཁན་གུན། འི་གུན་རྒྱ་ཞུ་མཁན་གུན། འཇིགས་འཚབ་སི་གནས་སྟངས་སྤིང་ཞུ་མཁན་གུན་རྩ་བ་ནེ་མེད་མཁན་ཅོ་ཅེས་པོ་གཞུང་ངི་ཐབས་ཇུས་དང་འི་བོའི་ཀ་ལག་ལེན་ཅོ་ཅེས་པོ་གསལ་པོ་ཨིན་ནོག། ཨིན་ནའང་འི་ནང་ང་ཅང་ཐེ་ཚོམ་ཞིག་མེད་དེ་ནོག། ང་ཏང་ངི་སྲུང་སྐྱོབ་པའི་ལས་སྡེ་དང་དམག་མི་གུན་ནི་བསྟོད་འོས་པའི་ཕྱག་ལས་མང་པོ་ཞིག་མཛད་དེ་ཨིན། དཀའ་ལས་སི་དུས་གུན་ནི་ནང་ང་ཡུལ་ལ་ཞི་བདེ་བོར་ཅེས་ལ་ཡུ་ནི་ཕོརམ་མི་ནང་ང་ལངས་ཏེ་ཡོང་མཁན་ཚང་མས་རང་རང་ངི་མི་ཚེ་དེ་རིང་བོ་བཏང་སྟེ་རང་རང་ངི་ཐོ་རེས་དྭངས་ཤན་ཅོ་ཅེས་སི་ཕིའ་རང་སྲོག་རིན་ཅན་གུན་སལ་ཏེ་ནོག། ངས་ཁོང་གུན་ལ་དད་གུས་ཞུ་ཡད། ཨིན་ནའང་དུས་སི་ཀ་ཟོབ་སྐྱོར་ཁྱོང་ཅེས་པོའང་མ་ཁག་ཅན་ཨིན་ནོག། ཉེ་ཞ་རང་ང་གཟིགས་ཏེ་ཡོད་འགྲོ། ང་ཏང་ངི་ཡུལ་ལི་ནང་ང་དམག་མི་གྲ་སྒྲིག་དམག་མི་སྟོབས་ཤུགས་དང་དམག་མི་མཐུན་རྐྱེན་གུན་ནི་ཟོབ་སྐྱོར་རི་ཕིའ་དུས་རིང་མོ་ཞིག་ནེ་ཕར་ལ་གྲོས་བསྡུར་འགྲུལ་ལིན་ཡོད་དེ་ནོག། གཞུང་མང་པོ་ཞིག་གིས་འི་སྐོར་ལ་གྲོས་བསྡུར་མང་པོ་ཞིག་མཛད་དེ་ཨིན་པིན། ཀ་མི་ཤན་མང་པོ་ཞིག་བོར་ཏེ་ཨིན་པིན། རི་པོརޓ་མང་པོ་ཞིག་ལེབས་ཏེ་ཨིན་པིན། ཡང་རི་པོརޓ་ཚང་མའི་ནང་ང་ཧ་ལམ་ཧ་ལམ་ཙོགས་བཤད་དེ་ཡོད་དེ་ནོག། མང་ཉུང་ཁྱད་ཡོད་ཅེས་མ་གཏོགས་ཁྱད་མང་པོ་ཞིག་མེད་དེ་ནོག། ཨིན་ནའང་འི་སྤེ་ར་གུན་ཆད་མེད་ལ་ཟེར་རིན་འདུག་སྟེ་ནོག། ང་ཏང་ངི་ས་དམག་གནམ་དམག་དང་ཆུ་དམག་གི་དམག་དཔུང་གསུམ་ཀའི་བར་ལ་མཐུན་འབྲེལ་ད་ཡོད་དེ་ནོག། ང་ཏང་ངི་སྤོབས་པ་ཅོ་ཐུབ་ཅེས་དང་ང་ཏང་ངི་དམག་དཔུང་གི་ནང་ང་གྲ་སྒྲིག་ཡོད་དེ་ནོག། རྒྱ་གར་པ་ཚང་མ་ལ་དཔའ་རྔམ་ཅན་ཚོར་ཅེས་ཡོད་དེ་ནོག། ཁོང་གུན་ནིས་རང་རང་ངི་ལྡན་ནི་ཀ་དུས་སོ་མའི་བཟོ་ཐབས་སི་ཕིའ་བརྩོན་འགྲུས་མཛད་དེ་ནང་ཡོད་དེ་ནོག། ཨིན་ནའང་དེ་རིང་ཀ་ཟུག་ག་འཇིག་རྟེན་ནི་ནང་ང་འགྱུར་བ་ལེབ་ཨིན་ཡོད། དམག་ཐབས་སི་བཟོ་དང་མདོག་གུན་འགྱུར་ཨིན་ཡོད། དེ་རིང་ཀ་ཟུག་ག་ཊེག་ནོ་ལོ་ཇི་ཌི་རི་ཝན་བཟོ་ཐབས་སི་གྲ་སྒྲིག་གུན་གྲུབ་སྟེ་ཡོད། འི་དུས་པེ་ཀ་རྒྱ་གར་རི་ཁག་པོ་བུད་དེ་བསམ་བློ་བཏང་ཅེས་པོ་འགྲིག་ཅེས་མ་ནོག། ང་ཏང་ངི་དམག་དཔུང་ངི་སྟོབས་ཚང་མ་གཅིག་སོང་སྟེ་གྱེན་ལ་བིང་ཅེས་སི་ཕྱོགས་ལ་ལས་ཅོ་དགོས་ཤེས་ཡོད་དེ་ནོག། ས་དམག་གནམ་དམག་དང་ཆུ་དམག་གི་ནང་ནེ་གཅིག་གྱེན་ལ་གོམ་པ་གཉིས་རྒྱབ་ན་གཅིག་གོམ་པ་གསུམ་རྒྱབ་བ་འདུག་ན་འགྲིག་ཅེས་མ་ནོག། གསུམ་ཀོ་ཕྱོགས་ཤིག་ག་གྱེན་ལ་བིང་ཅེས། རོགས་འབྲེལ་རྒྱལ་ལ་ཡོང་ཅེས། འཛམ་གླིང་ངི་ནང་ང་དམག་ཐབས་དང་སྲུང་སྐྱོབ་བི་བཟོ་གུན་དང་མཐུན་པོ་ཡོང་ཅེས། འི་ཙོགས་སི་སྤེ་ར་གུན་སྣང་བའི་ནང་ང་བོར་ཏེ་དེ་རིང་ངས་ལཱལ་ཀི་ལེ་ཀ་ནེ་ཐག་ཆད་ཁག་ཅན་ཞིག་གི་ཁྱབ་བསྒྲགས་ཅོ་ཅེས་ཨིན། འི་དོན་སེ་ཐོག་ག་རྒྱུས་ཅོ་མཁན་གུན་ནིས་འི་སྐོར་ལ་དུས་ཡུན་རིང་ཞིག་ནེ་ཕར་ལ་འི་བོའི་འདོད་དོན་ཅོ་ཨིན་བཞུགས་ཏེ་ནོག། དེ་རིང་ང་ཏང་ངི་ཐག་ཆད་ལེན་ཏེ་ང་ཏང་ངི་Chief of Defence Staff འི་བོའི་ཚིར་ཀ་ཅོ་ཅེས་ཨིན། ཡང་འི་གོ་གནས་པོ་བཙུགས་ཏེ་སྟིང་ནེ་དམག་སྡེ་ཚང་ཀ་དབུ་ཁྲིད་ཁྱུད་ཅན་ཞིག་ཐོབ་ཅེས་ཨིན་ནོག། རྒྱ་གར་རི་དམག་སྡེ་ཚང་ཀའི་ནང་ང་འི་ CDS པོ་ཁག་ཅན་དང་ཟོབ་སྐྱོར་ཁྱོང་ཅེས་སི་ང་ཏང་རྨི་ལམ་ལྟས་ཏེ་ཨིན་མཁན་གུན་འགྲུབ་བཅུག་ཅེས་སི་ལས་ཤིག་ཨིན་ནོག། ངའི་གཅེས་པའི་ཡུལ་མི་གུན། ང་ཏང་བསོད་བདེ་ཅན་ཨིན་ནོག། ང་ཏང་འི་ཟུག་དུས་རབས་ཤིག་གི་ནང་ང་སྐྱེས་ཏེ་ནོག། འི་ཟུག་དུས་རབས་ཤིག་གི་ནང་ང་མི་ཚེ་ཕུད་དེ་ནོག། ཡང་འི་ཟུག་དུས་རབས་ཤིག་གི་ནང་ང་ཡོད་དེ་ནོག། ནམ་ང་ཏང་ངིས་གཅིག་ནེ་གཅིག་མཛད་ཅེས་སི་ཁྱུད་པོ་བོར་རད། སྐབས་རེ་སེམས་སི་ནང་ང་ལུས་ས་རག། ང་ཏང་ངི་རང་དབང་ཕིའ་འབད་བརྩོན་མཛད་དིན་ཡོད་དུས་བྷ་གད་སིང་སུག་དེབ་རཱཇ་གུ་རུ་ཙོགས་སི་དཔའ་བོ་གུན་ནིས་རང་སྲོག་སལ་ཅེས་སི་ཕིའ་འགྲན་བསྡུར་བཏང་ངད་པིན། མེས་པོ་གན་དྷིའི་དབུ་ཁྲིད་དི་ནང་ང་རང་དབང་ཕིའ་འབད་བརྩོན་མཛད་མཁན་གུན་ཀྲོང་ཀྲོང་ང་ཧྲང་ཧྲང་ང་སྐྱོད་དེ་རང་དབང་རྨི་ལམ་གུན་འགྲུབ་བཅུག་ཅེས་ལ་ཡུལ་ལི་མི་མང་གུན་ལ་སྐུལ་ལིན་བཞུགས་སད་པིན། ང་ཏང་དེ་དུས་པེ་ཀ་སྐྱེའང་མ་སྐྱེ་ཡོད་དེ་ནོག། ང་ཏང་ང་ཡུལ་ལི་ཕིའ་རང་སྲོག་སལ་ཅེས་སི་སྐབས་མ་ཐོབ་བ་ཨིན་ནོག། ཨིན་ནའང་ཡུལ་ལི་ཕིའ་སོན་ཏེ་དུག་ཅེས་སི་སྐབས་ཐོབ་སྟེ་ནོག། ཡང་འི་བོ་བསོད་བདེ་ཅན་ནི་སྤེ་ར་ཞིག་ཨིན་ནོག། འི་དུས་རབས་པོ་ང་ཏང་ཕིའ་མ་ཁག་ཅན་ཨིན་ནོག། མེས་པོ་གན་དྷི་ཁོང་ངི་གཏམ་ཞག་150་པ་རྩི་ཅེས་པོ་ང་ཏང་ངི་དུས་པེ་ཀ་ཐོབ་སྟེ་ནོག། ཡང་གཉིས་པ་ང་ཏང་ངི་རང་དབང་ངི་ལོ་སྟོན་75་པ་ཡུལ་ལི་རང་དབང་ཕིའ་རང་སྲོག་སལ་མཁན་གུན་ནི་ཡིད་དུ་མཛད་ཅེས་པོ་ཨིན་ནོག། ང་ཏང་ང་གཅིག་ཅོ་ཅེས་སི་སྤོབས་པ་བཏང་ཨིན་ནོག། རང་སྲོག་སལ་མཁན་གུན་ཡིད་དུ་མཛད་ཅེས་པོའེ་ང་ཏང་ང་གཅིག་ཅོ་ཅེས་སི་སྤོབས་པ་བཏང་ཨིན་ནོག། འི་སྐབས་པོ་ང་ཏང་ངི་འཕྲོ་བརླག་ག་བཏང་མ་དགོས། ཡུལ་ལི་ཁྲོམ་མི་བྱེ་བ་130་འི་སེམས་སི་ནང་ང་མེས་པོ་གན་དྷིའི་རྨི་ལམ་ནང་བཞིན་ཡུལ་ལི་རང་དབང་ཕིའ་འབད་བརྩོན་མཛད་མཁན་མི་མང་གུན་ནི་རྨི་ལམ་སྟན་མཁན་ནང་བཞིན་རང་དབང་ངི་ལོ་སྟོན་75་པ་དང་མེས་པོ་གན་དྷིའི་གཏམ་ཞག་150་པ་རྩི་ཅེས་སི་ལས་གུན་རང་ང་སྤོབས་པ་སྐྱེ་ཅེས་སི་སྐབས་ཤིག་གྱུར་ཏེ་ང་ཏང་གུན་གྱེན་ལ་བིང་དགོས་ཏེ་ནོག། ངས་ཨིན་ན་ལཱལ་ཀི་ལེ་ཀ་ནེ་ཕྱི་ལོ་2014་ནང་ང་གཙང་སྦྲའི་སྐོར་ལ་སྤེ་ར་ཞིག་བཏང་སྤིན། ཕྱི་ལོ་2019འི་ བདུན་ཞག་ཁ་ཅིག་གི་སྟིང་ནེ་ང་ཡིད་ཆེས་རག་རྒྱ་གར་རང་དང་རང་ཕི་ལོག་ག་མི་གཙང་བ་མ་ནེ་མེད་ཁན་ཅོ་ཁན་ནི་ཁྱབ་བསྒྲགས་ཤིག་གྱུར་ཐུབ་ཨིན། རྒྱལ་ཁག་གུན་གམ་ཡུལ་གུན་དང་ན་གར་པ་ལི་ཀ་གུན་ཚང་མའི་གསར་སྤེལ་པ་གུན་ནི་མི་མང་སི་ལས་གུན་འགོ་འཛུགས་ཅོས་ཏེ་ཨིན་པིན། གཞུང་ངི་ལས་སི་ནང་ང་ཐོང་ས་ཡང་མེད་པིན། ཡང་མི་མང་གུན་ནིས་འི་ལས་པོ་ཕྲངས་པོ་ལུས་ཅུགས་ཏེ་ནོག། ངའེ་ཅེས་པའེ་ཡུལ་མི་གུན་ང་དང་འི་ལས་འགུལ་པོ་གྱེན་ལ་ཁྱེར་ཨིན། ཡང་ཏེའི་སྟིང་ནེ་སི་ཊཱརཊ་ཨཔ་གུན་ལ་ཊེག་ནི་ཤན་དང་ཚོང་པ་གུན་ལ་ཞུ་བ་ཕུལ་ལད། འི་པ་ལཱས་ཊིག་ཡང་སྐྱར་བཀོལ་ཐུབ་ཅེས་ཅོ་ཅེས་ལ་ཅི་ཅོ་ཐུབ་ཅེས་ཨིན་ནོག། སྤེར་ན་གཞུང་ལམ་ཆེན་མོ་ཅོ་ཅེས་སི་ཕིའ་པ་ལཱས་ཊིག་བཀོལ་ཨིན་ནོག། འི་ཟུག་ཐབས་མང་པོ་ཞིག་ཡོད་སྲིད་ཅེས་ཨིན་ནོག། ཨིན་ཀྱང་འི་བོའེ་ཞགས་ཏེ་དཀའ་ལས་མང་པོ་ཞིག་བིང་ཨིན་ཡོད། ཏེ་གུན་ནེ་ཐར་ཅེས་སི་ཕིའ་ང་དང་ཡང་ལས་གུན་འགོ་འཛུགས་ཅོ་གོས་ཏེ་ནོག། ཨིན་ཀྱང་ཉམ་པོ་ཉམ་པོ་ང་དང་ངི་ཞན་ཐབས་ཤིག་གང་བོར་གོས་ཤེས་ཡོད་ཏེ་ནོག། ངའེ་ཚོང་པ་གུན་ལ་ཞུ་བ་ཕུལ་ལད། ངེ་ཞ་གུན་ནི་བོར་ཌ་ཏགས་ཏེ་ཡོང་ང་ནོག། ཞན་ཡང་བོར་ཌ་ཅིག་གང་ཏགས་ས་ཛད་དེ་ཏེ་ཀ་ཐུགས་རྗེ་ཛད། ང་ཞའི་ཀ་ནེ་པ་ལཱས་ཊིག་གི་ཤུ་གུ་ཐོབ་ཅེས་སི་རེ་བ་མ་ཛད། ཉེ་རང་ངི་ཁང་པ་ནེ་རས་འགྱིག་སྣམས་ཏེ་སྐྱོད་ད་ཛད། ཏེ་མ་ནེ་ང་ཞའི་རས་འགྱིག་ཏེ་བོ་ཉོས་ཏེ་ཁྱེར་ར་ཛད། ང་དང་ངི་འི་ཟུག་གནས་སྟངས་ཤིག་ཅོ་ཨིན། ཀ་བོ་ང་དང་ང་དི་པ་ཝ་ལི་ཞག་ག་མི་མང་སྣ་ཚོགས་ཤིག་ག་སྐུ་སྐྱེས་སལ་ལ་ནོག། ཡང་ད་ལན་ཁོང་གུན་ལ་རས་འགྱིག་སྐྱེས་ལ་སལ་ན་ཡང་རས་འགྱིག་གུན་ཁུར་ཏེ་ཚོང་ས་སྐྱོད་ན་ཉེ་རང་ང་ཀམ་པ་ནི་ཁྱབ་བསྒྲགས་ཅོ་ཅེས་ཨིན་ནོག། ངེ་ཞ་རང་ང་ཌེ་རི་སལ་ལ་ཅིག་ཅང་ཆ་མེད་འགྲོ། ཀེ་ལེན་ཌར་སལ་ལ་ཅིག་དང་ཅང་མ་ཆ་ཨིན་ནོག། ཨིན་ཀྱང་རས་འགྱིག་ཅིག་སལ་ལད་ན་ཉེ་རང་ངི་ཁྱབ་བསྒྲགས་ཆ་ཅེས་ཨིན་ནོག། ཡང་རས་ཟོག་གི་ཤུ་གུ་ཨིན་ན་རས་འགྱིག་ཨིན་ན་ངའེ་ཞིང་བད་པ་གུན་ལའང་རོགས་ལེབ་ཅེས་ཨིན་ནོག། ལས་ཆུང་ངུན་ཆུང་ངུན་རིག་ཨིན་ནོག། ཚེམ་པོ་ཏང་ཁན་ཨ་མ་ལེ་དང་མག་པ་གྲོངས་ཁན་བུ་མོ་ཉལ་བ་ཅན་གུན་ལ་རོགས་ལེབ་ཅེས་ཨིན་ནོག། ཡང་ང་དང་ངི་ཐག་ཆད་ཆུང་ངུན་རིག་གི་ཞགས་ཏེ་མི་ཕལ་པ་གུན་ནི་མི་ཚེ་ནང་ང་གྱུར་ཅ་ཁྱོང་ཉན་ཅེས་ཨིན་ནོག། ང་དང་ངི་ཏེ་ཕྱོགས་ལ་ལས་ཅོ་ཨིན་ཅིག་ཏང་ཨིན་ནོག། ཏེ་ན་ཙོགས་ལ་རྩ་ལེང་སི་ཐང་ངི་ཀ་ང་དང་ཉུང་ངུན་མ་གཏོགས་མ་ཐོང་ང་ནོག། ཨིན་ནའང་འཇིག་རྟེན་ནི་རྩ་ལེང་སི་ཐང་ངི་ཀ་ང་དང་ཡུལ་ལི་ལོ་18 20 22 ལོན་ཁན་ཞོན་ནུ་ཕོ་མོ་གུན་ནིས་མདོག་གསུམ་ཕྱག་དར་སྤར་རིན་ཅིག་དང་ཙམ་ཞིག་དཔའ་ངམ་ཅན་ཚོར་ར་རག། ཡུལ་ལི་རྩལ་པ་གུན་ནིས་ཡུལ་ལི་མིང་མིང་ཅན་ཅོས་ཏེ་ནོག། ངའེ་ཅེས་པའེ་ཁྲོམ་མི་གུན་ང་དང་ངིས་རང་ཡུལ་བོ་སྐྱེད་ལ་ཁྱོང་ཅེས་ཨིན་ནོག། ང་དང་ངི་ཡུལ་ལི་ནང་ང་གྱུར་ཅ་ཁྱོང་ཅེས་ཨིན་ནོག། ངའེ་ཅེས་པའེ་ཁྲོམ་མི་གུན་ཁྲག་ཁྲིག་ཆེན་པོ་ལྔའི་རྨི་ལམ་ཨིན་འགྲོ། མ་ཧཱཏ་མ་གཱན་དྷིའི་བསླབ་བྱ་ནང་བཞིན་མི་ཚེ་ཕུད་ཅེས་པོ་དེ་རིང་ངང་མིང་ཅན་ཡོད་དེ་ནོག། མེས་པོ་གཱན་དྷིའི་ཐུགས་བསམ་གུན་དེ་རིང་ངང་ལག་ལེན་ནི་ནང་ང་ཁྱོང་ཡོད་དེ་ནོག། ཏེ་ཕིའ་མེག་ཨིན་ཨིན་ཌི་ཡའི་ལས་འགུལ་བོ་ང་དང་ངིས་ལེན་ཏེ་ཡོད། ཏེ་གུན་གྱེན་ལ་ཁྱེར་གོས་ཏེ་ནོག། མེག་ཨིན་ཨིན་ཌི་ཡའི་པྲོ་ཌག་འི་བོ་ང་དང་ངི་ཐོའི་ནང་ང་ཡོང་གོས་ཏེ་ནོག། ཐོ་རེ་སི་སོ་ཏེ་ཕིའ་རང་ཐོ་ནི་ཅ་ལག་གུན་ནི་ཀ་ཤེད་ཏང་གོས་ཏེ་ནོག། ཞི་བདེ་དང་བདེ་སྐྱིད་ཅན་ནི་ཐོ་རེ་སི་ཕིའ་རང་ཐོ་ནི་རིགས་ཀ་གུན་གམ་ཡུལ་གུན་ནི་ནང་ང་གྲུབ་པ་ཏེ་གུན་ཁག་དང་པོའི་ཀ་བོར་ཅེས། ཏེ་རུ་མེད་ན་ཏེ་སིལ་ནེ་བིང་གོས་ན་རྫོང་ངི་ནང་ང་། རྫོང་ནེ་ཕི་ལོག་ག་ཆ་གོས་ན་རྒྱལ་ཁག་གི་ནང་ང་། ཡང་ཏེའི་སྟིང་ནེ་ངའེ་སམ་པའི་ནང་ང་ང་དང་དགོས་འདོམ་གུན་ནི་ཕིའ་རྒྱ་གར་ནེ་ཕི་ལོག་ག་ཞན་སྣ་ས་ཞིག་ག་ཆ་གོས་ས་ནོག་སམ་མ་མི་རག། ང་དང་ངི་གམ་ཡུལ་གུན་ལ་ཀ་ཟུག་ཤུགས་ཤིག་ཐོབ་ཅེས་ཨིན་ནོག། ཡང་ང་དང་ངི་ལག་བཟོ་དང་ལུགས་སྲོལ་ལི་ཅ་ལག་གུན་ལ་ཀ་ཟུག་སྟོབས་ཤུགས་ཤིག་ཐོབ་ཅེས་ཨིན་ནོག། མིང་སྲིང་གུན་ང་དང་ང་མོ་བཱའིལ་རྒྱལ་ལ་ཚོར་ར་ནོག། ཝཊས་ཨེཔ་ཕེས་བུག་དང་ཊུའི་ཊར་གུན་ནི་ཀ་དུག་ཅེས་པོ་ལྡེ་མོ་ཚོར་ར་ནོག། ཨིན་ནའང་ཡུལ་ལི་ཡར་རྒྱས་སི་ཕིའང་འི་གུན་རྒྱུད་དེ་རོགས་ཅོ་ཐུབ་ཅེས་ཨིན་ནོག། དུས་རབས་སོ་མའི་རྒྱ་གར་གསར་བཞེངས་སི་ཕིའ་ཨིན་ན་ནང་བཞིན་ལ་བཟོ་ཐབས་སི་དགོས་འདོམ་ཡོད་དེ་ནོག། ཡང་ཁྲོམ་མི་ཕལ་པ་གུན་ང་དང་ངི་ཌི་ཇི་ཊལ་པེ་མེནཊ་ཅིའ་མི་ཅོ། དེ་རིང་ང་ཧེ་པག་ཚོར་ར་རག། ང་དང་ངི་རུ་པེ་ཀཱརཌ་སིང་ག་པུར་རི་ནང་ང་གྲུལ་ཨིན་ཡོད་དེ་ནོག། ཡང་ཡོང་ཅེས་ཅན་ནི་ཞག་གུན་ནི་ནང་ང་ཞན་ཡང་ཡུལ་གུན་ནི་ནང་ང་གྲུལ་ཅེས་ཨིན་ནོག། ང་དང་ངི་ཌི་ཇི་ཊལ་པ་ལེཊ་ཕོརམ་བོ་སྟོབས་ཤུགས་དང་ཉམ་པོ་གྱེན་ལ་བིང་ཨིན་ཅིག་ཡོད་དེ་ནོག། ཨིན་ནའང་ང་དང་ངི་གམ་ཡུལ་གུན་ནི་ཚོང་ཁང་ཆུང་ངུན་ཆུང་ངུན་གུན་ནི་ནང་ང་གྲོང་ཁྱེར་རི་མོལ་ཆུང་ངུན་ཆུང་ངུན་གུན་ནི་ནང་ང་ཌི་ཇི་ཊལ་པེ་མེནཊ་ཅོ་ཅེས་སི་ཀ་ཤེད་ཅིའ་མི་ཏང་། སྐྱོད་ད་ཛད། དྲང་པོའི་ཕིའ་ཕྱི་གསལ་ནང་གསལ་ལི་ཕིའ་ཡང་ཡུལ་ལི་རྒྱུ་ནོར་དཔལ་འབྱོར་ལ་ཤུགས་ཏང་ཅེས་སི་ཕིའ་འི་ཌི་ཇི་ཊལ་པེ་མེནཊ་བོ་ཅོ་ཨིན། ངའེ་ཚོང་པ་གུན་ལ་ཞུ་བ་ཕུལ་ལད། ངེ་ཞ་རང་ངིས་གམ་ཡུལ་གུན་ནི་ནང་ང་ཚོང་ཁང་ངི་བོརཌ་ཏག་ག་ཅིག་ཨཱཇ་ན་གད་ཀལ་ཨུ་དར། ངའེ་སམ་མ་རག་བོརཌ་ཏག་གོས་ཤེས་ཨིན་ནོག། ཀ་ནང་ང་ཌི་ཇི་ཊལ་པེ་མེནཊ་མ་གཏོགས་པེ་ནེ་ལག་པའི་ནང་ང་ལེན་ན་མེད་མོལ་ཏེ་བྲི་གོས་ཤེས་ཨིན་ནོག། ང་དང་ཡུལ་ལི་ནང་ང་མི་ཌལ་ཀ་ལཱས་དང་ཧའི་ཡར་མི་ཌལ་ཀ་ལཱས་སི་མི་གྲངས་གུན་རྒྱལ་ལ་ཡོད་དེ་ནོག། ལོའི་ནང་ང་ལན་ཅིག་ཉིས་རང་ངི་ནང་མི་གུན་དང་ཉམ་པོ་ཡུལ་ཁག་སོ་སོའི་སྐོར་ཡངས་པ་གུན་ནི་ཚུལ་ལ་སྐྱོད་ད་ནོག། འི་བོ་ཕྲུ་གུ་གུན་ལ་ཤེས་རྒྱ་འཕེལ་ལ་ནོག། ཨིན་ནའང་དེ་རིང་ངའེ་ འི་ཙོགས་སི་ཁྱིམ་ཚང་ཚང་མ་ཞུ་བ་ཕུལ་ལད། ཉེ་ཞ་རང་ངི་ཕྲུ་གུ་ཀུན་ལ་རང་རང་ངི་ཡུལ་ལི་ཁྱད་ཆོས་ཀུན་ང་ཏང་རང་ངི་ས་གཞི་རྡོ་རྒྱ་དང་ཐུད་ཨིན། འི་བོ་ང་ཏང་ངི་བརྩོན་འགྲུས་སི་ཐབས་ཤིག་མཛད་དགོས། ང་ཏང་ཚང་མ་ཙམ་ཞིག་གྱེན་ལ་ཆ་ནང་པ་ཏག་དང་བེ་ཅུག་ཅེས་མ་ནོག། ཡང་ཏེ་ཕིའ་འཛམ་གླིང་ངི་ཡུལ་ཁག་སོ་སོའི་ནང་ང་སྐོར་ཡང་ལ་སྐྱོད་དད། ལཱལ་ཀི་ལེ་ཀ་ནེ་ངས་ཉེ་ཞ་རང་ཀུན་ལ་ཞུ་བ་ཕུལ་ལད། ཡུལ་ལི་གཞོན་སྐྱེས་ཀུན་ནི་ཕིའ་ལས་སྣེ་སྐབས་ཐོབ་ཅུག་ཅེས་སི་ཕིའ་འཛམ་གླིང་ངི་ནང་ང་རྒྱ་གར་ལ་ངོས་འཛིན་ཐོབ་ཅུག་ཅེས་དང་རྒྱ་གར་རི་ཕྱོགས་སྐྱོར་ཀུན་མངོན་ཅུག་ཅེས་སི་ཕིའ་ཉེ་ཞ་ཀུན་ལ་ཞུ་བ་ཞིག་ཕུལ་ལད། ཕྱི་ལོ་2022་ཡུལ་ལི་རང་དབང་ངི་ལོ་སྟོན་72འི་སྔོན་ལ་ང་ཏང་ངི་མ་ཉུང་ངུན་ཅོ་ནང་རང་རང་ངི་ནང་མི་ཀུན་དང་མཉམ་པོ་རྒྱ་གར་རི་སྐོར་ཡང་སི་གནས་ས་15་སྐྱོད་ཨིན། འི་གནས་ས་ཀུན་ནི་ཀ་དཀའ་ལས་ཡོད་ནང་སྐྱོད་ཨིན། འི་གནས་ས་ཀུན་ནི་ཀ་ཧོ་ཊེལ་ཀུན་རྒྱས་པ་མེད་ནང་སྐྱོད་ཨིན། སྐབས་སྐབས་ལ་དཀའ་ལས་ཀུན་ནི་ནང་ང་མི་ཚེ་ཕུད་ཅེས་སི་ནང་ང་རོགས་གྱུར་ར་ནོག། ཉེ་ཞ་རང་ངི་ཏེ་བོ་གཟིགས་ས། སྐོར་ཡང་པ་ཞིག་གིས་ང་ཏང་ང་དྲི་བ་ཅོ་ཨིན་ཞིག། ཉེ་རང་རྒྱ་གར་ནེ་སྐྱོད་དེ་ཨིན་ནོག་པ། ཉེ་རང་ངི་ཏ་མིལ་ནཱ་ཌུའི་མན་དིར་གཟིགས་ས། ཡང་ཉེ་ཞ་རང་ངིས་མ་མཐོང་ང་ཏེ་རུ་མ་ལེབ་ཞུ་ན། ཁོང་ཀུན་ནིས་ང་ཏ་ཏ་མིལ་ནཱ་ཌུའི་མན་དིར་མཇལ་ལ་སོང་པིན་པ་ཨིན་ནང་ཉེ་ཞ་འི་རུ་གཟིགས་ས་སྐྱོད་པིན་ན་ཞུས་ཏེ་ཡ་མཚན་ཆ་ནོག། ཏེ་ཕིའ་ང་ཏང་ཀུན་འཛམ་གླིང་ངི་གཞན་ཁག་ཀུན་ལ་སྐྱོད་ཨིན། ཨིན་ནང་རང་ཡུལ་བོ་ཤེས་ཏེ་སྐྱོད་ཨིན། ངས་ཡུལ་ལི་ཞིང་བད་པ་ཀུན་ལ་ཞུ་བ་ཞིག་ཕུལ་འདོད་རག། འི་ས་ཀྱད་པོ་ང་ཏང་ངི་ཨ་མ་ཨིན་ནོག། བྷ་རད་མ་ཏཱ་ཀི་ཇའི་ཟེར་ར་ཅིག་དང་ང་ཏང་ངི་སེམས་སི་ནང་ང་ཚོར་བ་ཞིག་སྐྱེ་ནོག། ཝན་དེ་མ་ཏ་རམ་ཞུ་བ་ཅིག་དང་འི་ས་ཀྱད་ཨ་མའི་ཕིའ་རང་སྲོག་སལ་ཅེས་སི་སྤོབས་པ་ཞིག་སྐྱེ་ནོག། རྒྱལ་རབས་པོ་ང་ཏང་ངི་མདུན་ལ་ཡོང་ང་ནོག། ཨིན་ནང་ང་ཏང་ངིས་ནམ་ཞིག་གང་འི་ས་ཀྱད་ཨ་མའི་ཕིའ་ནང་རྟགས་ཤིག་བཏང་སྟེ་ཨིན་ནོག་ག། ང་ཏང་ངིས་ཀ་ཟུག་ཚད་ཅིག་གི་ནང་ང་བཅོས་མ་ལུད་བཀོལ་ཨིན་ཡོད། འབུ་ཙིག་སད་ཅེས་སི་སྨན་ཀུན་བཀོལ་ཨིན་ཡོད། ང་ཏང་ངིས་ང་ཏང་རང་ངི་ས་གཞི་ཨ་མ་ཁྲེས་ཏོར་ཆ་ཅུག་ཨིན་ནོག། ཡང་ང་ཏང་ངིས་འི་ཨ་མའི་ཕྲུ་གུ་ཞིག་གི་ཚུལ་ལ་ཞིང་བད་པ་ཞིག་གི་ཚུལ་ལ་ང་ཏང་ང་ས་ཀྱད་ཨ་མ་ཁྲེས་ཏོར་ཅོ་ཅེས་སི་དབང་ཆ་མེད་དེ་ནོག། སྐྱོད་དང་རང་དབང་ངི་ལོ་སྟོན་75པ་ལེབ་ཀྱི་སོང་། མེས་པོ་གན་དྷི་མཆོག་གིས་ལམ་སྟན་ན་མཛད་དེ་ཡོད་དེ་ནོག། ང་ཏང་ངིས་བརྒྱ་ཆ་10 བརྒྱ་ཆ་20དང་བརྒྱ་ཆ་25རང་རང་ངི་ཞིང་ཀུན་ནི་ཀ་འི་ཙོགས་སི་བཅོས་མ་ལུད་ཀུན་བཀོལ་ཅེས་ཉུང་ངུན་ཅོ་ཨིན། ཡང་གལ་ཏེ་ཉན་ན་རྩ་བ་ནེ་མི་བཀོལ་ཅེས་ཡང་ལས་འགུལ་ཧྲུལ་ཨིན། ཝན་དེ་མ་ཏ་རམ་མོལ་ཨིན་ཞིག། ཀ་ཀུན་ནིས་རང་སྲོག་སལ་ཏེ་ཨིན་པིན། ཁོང་ཀུན་ནི་རྨི་ལམ་ཀུན་འགྲུབ་ཅུག་ཅེས་སི་ཕིའ་འཛམ་བུ་གླིང་ངི་ས་གཞི་ཀུན་སྐྱོབས་ཏེ་བོར་ཅེས་སི་ཕིའ་ཁོང་ཀུན་ནི་སྨོན་ལམ་ཀུན་འདྲན་འདྲ་ཆ་ཅེས་ཨིན་ནོག། ངའི་གཅེས་པའི་མིང་སྲིང་ཀུན་པར་ནང་ཨིན་འགྲོ་བཟོ་ཐབས་ཨིན་འགྲོ་ང་ཏང་ངི་ལས་ཁག་ཚང་མའི་ནང་ང་ལས་ཚིར་ཀུན་ཕྲང་པོ་ལུས་ཨིན་ནོག། ང་ཏང་ངི་ཕིའ་ཐད་པའི་སྤེ་ར་ཞིག་ཨིན་ནོག། ང་ཏང་ངི་ཅན་དྲ་ཡན་ཟླ་བའི་ཁང་བཟང་ནེ་ཏེ་ཁག་ཕྱོགས་ལ་བིང་ཨིན་ནོག། ཀ་བོའི་ཀ་དེ་རིང་ཚུགས་པ་སུ་ཞིག་གང་མ་ཆ་ཨིན་ནོག། འི་བོ་ང་ཏང་ངི་ཚན་རིག་པ་ཀུན་ནི་ཤེས་རྒྱ་ཞིག་ཨིན་ནོག། སྲིད་བློན་ནང་ཉེ་ཞ་ཀུན་ཙོགས་ལ་ང་ཏང་ངི་ཡུལ་ལི་ཁྲོམ་མི་ཨིན་ཁན་ལ་གཟིགས་ཏེ་ང་ཏང་ངི་ཡོང་ཅེས་ཅན་ནི་ལོ་ཀུན་ནི་ནང་ང་ང་ཏང་ཚང་མ་གཅིག་སོང་སྟེ་ང་ཏང་ཡུལ་ལི་ནང་ང་ཝེལ་ནེས་སེན་ཊར་འབུམ་གཅིག་དང་ཕེད་ཁམས་བདེ་སོ་ནས་ལོགས་ས་བ་གསུམ་མི་བར་ལ་ང་ཏང་ངི་གཞོན་ནུ་ཕོ་མོ་ཀུན་ཌོག་ཊར་གྱུར་ཅུག་ཅེས་སི་ཕིའ་མེ་ཌི་ཀལ་ཀོ་ལེཇ་བཙུགས་དགོས་ཤེས་ཡོད་དེ་ནོག། ཉལ་བ་ཅན་བྱེ་བ་གཉིས་ས་སང་མང་ང་ཀུན་ནི་ཕིའ་ཁང་པ་རྩིག་ཅེས། ང་ཏང་ངི་སྒམ་ཡུལ་ཀུན་ནི་ནང་ང་ནང་ཚང་ཀུན་ལ་འཐུང་ཆུ་ལགས་མེ་གྲ་སྒྲིག། སྒམ་ཡུལ་ཀུན་ནི་ནང་ང་ཀི་ལོ་མི་ཊར་ 115,000འི་རིང་ངི་རྒྱ་ལམ་གསར་བཞེངས་ཅོ་ཅེས། སྒམ་ཡུལ་ཚང་མ་བྲོཌ་བེནཌ་ཀ་ནེག་ཊི་བི་ཊི་ཨོབ་ཊི་ཀལ་ཕའི་བར་དང་ཐུད་ཅེས། ཡང་སི་ཊཱར་ཨབ་སོ་མ་50000བཙུགས་ཅེས་སི་ཕིའ་འི་རྨི་ལམ་ཀུན་ཁུར་ཏེ་ཡུལ་ལི་ཡར་རྒྱས་སི་ལམ་མི་ཀ་གྱེན་ལ་ཆེན་ནང་ཡོད། ཡུལ་ལི་ཁྲོམ་མི་བྱེ་བ་130ཀུན་ནི་རྨི་ལམ་དང་ཡུལ་ལི་རང་དབང་ངི་ལོ་75། མེས་པོ་གན་དྷིའི་ལོ་སྟོན་150པ་དང་རྒྱ་གར་རི་རྩ་ཁྲིམས་ཟབ་མོའ་ལོ་70ཆེན་ནང་ཨིན་ནོག། ཌོག་ཊར་ཨམ་བེད་ཀར་རི་རྨི་ལམ་གུ་རུ་ནཱ་ནག་དེབ་ཇིའི་གཏམ་ཞག་550པ་ཁེལ་ཁན་བོ་གཟིགས་ཏེ་ད་ལོའི་ལོ་བོ་ཐེབས་ཏེའང་རྩ་ཅན་ཞིག་ཨིན་ནོག། སྐྱོད་ཅིག། ང་ཏང་གུ་རུ་ནཱ་ནག་དེབ་ཇིའི་གསུང་ཟབ་མོ་ཀུན་དང་མཉམ་པོ་གྱེན་ལ་སྐྱོད་ཨིན། ཡང་འཇིག་རྟེན་ནི་བསམ་ཚུལ་ཀུན་ནང་བཞིན་རྒྱ་གར་སོ་མ་བཞེངས་ཅེས་ཨིན་ནོག། ངའི་གཅེས་པའི་མིང་སྲིང་ཀུན། ང་ཏང་ངི་དམིགས་ཡུལ་བོ་ཧི་མ་ལ་ཡའི་རི་ཙོགས་ལ་མཐོན་པོ་དང་རྨི་ལམ་ཀུན་ནམ་མཁའི་སྐར་མ་སང་མང་ང་ཡོད་དེ་ནོག། ཨིན་ནའང་ང་ཏང་ངི་སྤོབས་པའི་དུན་ལ་ནམ་མང་ཅང་མ་ནོག། ང་ཏང་ངི་བརྩོན་འགྲུས་ཀུན་མཚོ་མོ་གངྒཱའི་བྱིན་རླབས་ཨིན་ནོག། ང་ཏང་ངི་ཤུགས་དང་ནུས་པ་ཀུན་ཐེར་རྒྱ་མཚོ་ཆེན་མོ་ཙོགས་ལ་རྒྱ་ཆེན་མོ་ཡོད་དེ་ནོག། ཡང་ཚང་མའི་སང་ཞལ་ལྟ་ཆེན་མོ་བོ་ལོ་སྟོང་ཕྲག་མང་པོའི་ཤེས་རིག་རི་ཤི་དང་མོ་ལི་ཀུན་ནི་སྨོན་ལམ་ཀུན་ཡུལ་ལི་ཁྲོམ་མི་ཀུན་ནི་བརྩོན་འགྲུས་དྲག་པོ་ཀུན་ང་ཏང་ང་སྤོབས་པ་ཐོབ་ཨིན་ནོག། སྐྱོད་དང་ང་ཏང་ཨིན་ན་ཐུགས་བསམ་ཀུན་དང་མཉམ་པོ་ འི་དམ་བཅའ་གུན་དང་ཉམ་པོ་རྒྱ་གར་སོ་མ་ཞང་ཅེས་སི་ཕིའ་ཡང་ཡུལ་ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱེར་ཨིན། ཇའི་ཧིནད། जय हिंद। जय हिंद। भारत माता की। भारत माता की। वंदे। वंदे। बहुत बहुत धन्यवाद। ऐ खाके हिंद तेरी अज़मत में क्या गुमां है। ऐ खाके हिंद तेरी अज़मत में क्या गुमां है। दरियाए फैज़ कुदरत तेरे लिए रवां है। दरियाए फैज़ कुदरत तेरे लिए रवां है। ऐ खाके हिंद तेरी अज़मत में क्या गुमां है। इस खाके दिलनशीं से चश्मे हुए वो जारी। इस खाके दिलनशीं से चश्मे हुए वो जारी। चीनो अरब में जिनसे होती थी आबियारी। चीनो अरब में जिनसे होती थी आबियारी। ऐ खाके हिंद तेरी अज़मत में क्या गुमां है। दरियाए फैज़ कुदरत तेरे लिए रवां है। दरियाए फैज़ कुदरत तेरे लिए रवां है। ऐ खाके हिंद तेरी अज़मत में क्या गुमां है। सारे जहां पे जब था वहशत का दौर तारी। सारे जहां पे जब था वहशत का दौर तारी। चश्मो चिराग आलम थी सरज़मीं हमारी। चश्मो चिराग आलम थी सरज़मीं हमारी।